ܓܘ ܕܗܝ ܥܕܢܐ ܕܗܘܐ ܗܘܐ ܚܛܝܦ̈ܐ، ܡܚܕܘܟ ܫܡܝܥܐ ܐܝܬ ܗܘܐ ܘܠܬܐ ܘܫܩܠܬܐ ܒܝܠ داعش ܘܒܐܘܪܚܐ ܕܥܕܬܐ ܕܐܬܘܪ̈ܝܐ ܓܘ ܣܟܐ، ܓܘ ܚܣܟܐ، ܡܪܝ ܐܦܪܝܡ. ܝܥܢܝ ܗܪ ܐܝܬ ܗܘܐ ܘܠܬܐ ܘܫܩܠܬܐ، ܒܣ ܩܡܘܕܝ ܡܘܓܪܫ ܠܗ ܗܕܟܐ ܪܒܐ؟ ܙܘܕܐ ܠܚܕ ܫܢܬܐ ܡܓܪܫ ܗܘܐ ܠܗ، ܠܐ؟ ܚܕ ܫܢܬܐ ܡܪܩܠ ܠܗ. ܗܐ، ܗܠ ܐܝܓܗ ܩܡ ܪܦܝ ܠܗ ܘܐܝܬ ܗܘܐ ܐܚܪܢܐ ܦܝܫܐ ܒܬܪ ܓܡ ܪܘܦܝ ܗܘܐ ܠܗ. ܡܘܕܝ ܗܘܐ ܣܒܒ ܫܩܠ ܠܗ ܗܕܟܐ ܚܕ ܫܢܬܐ؟ ܠܐ ܐܡܪܐ ܩܐܠܘܟ ܐܕܝܐ، ܥܕܢܐ ܕܒܬܪ ܚܕ ܫܒܬܐ ܝܗܘܐ ܗܕܟܐ ܡܢܕܝ ܦܘܠܛ ܗܘܐ ܠܢ ܐܢ ܕܚܛܝܦ̈ܐ ܡܢ ܓܝܠܘ. ܐܢܝ ܕܪ̈ܐ. ܗܠܒܬ ܫܘܕܪ ܗܘܐ ܠܗ ܚܕ ܡܢ ܚܕ ܕܐܢܝ ܓܘܢܩ̈ܐ ܬܡܢ، ܫܘܕܪ ܗܘܐ ܠܗ ܐܓܪܬܐ ܩܐ ܡܪܝ ܐܦܪܝܡ. ܝܥܢܝ ܒܛܠܒܐ ܩܕ ܫܩܠܝ ܝܗܒܝ ܡܢܗ ܩܐ ܒܘܬ ܕܐܢܝ ܚܛܝܦ̈ܐ. ܗܠܒܬ ܛܠܝܒܐ ܗܘܐ ܙܘܙ̈ܐ، ܚܕܟܡܐ ܙܘܙ̈ܐ. ܒܣ ܡܒܝܘܢܐ ܪܒܐ ܛܠܝܒܐ، 12 ܡܠܝܘܢ̈ܐ ܕܘܠܪ̈ܐ. ܐܚܪܢܐ ܐܬܝ ܚܫܒܢ ܠܟܠ ܚܕ 50,000 ܕܘܠܪ̈ܐ. 50,000 ܕܘܠܪ̈ܐ ܟܠ ܦܪܨܘܦܐ. ܟܠ ܦܪܨܘܦܐ. ܗܠܒܬ ܒܬܪ ܗܕܐ ܒܬܪ ܫܩܠ ܠܗ ܫܩܠܐ ܘܝܗܒܐ، ܦܝܫ ܗܘܐ ܠܗ 30,000. 30,000 ܕܘܠܪ̈ܐ. ܐܝܓܗ ܐܚܪܢܐ ܦܝܫ ܠܗ ܥܕܬܐ، ܐܗܝ ܒܫܩܠܐ ܘܒܝܗܒܐ، ܐܚܟܝ ܠܚܘܕܗ، ܐܢܫ̈ܐ ܐܚܪ̈ܢܐ ܗܠܒܬ ܠܝܬ ܗܘܐ ܠܗ ܫܘܠܐ، ܘܒܓܘܓܐ ܘܒܫܩܠܐ ܘܒܝܗܒܐ. ܐܢܝ ܡܢܕܝܢ̈ܐ ܟܠܗ ܗܕܟܐ، ܒܙܘܕܐ ܠܐ ܝܕܥܚ ܡܘܕܝ ܝܠܗ ܒܪܝܐ ܓܘ ܕܐܘܐ ܝܗܒܐ ܫܩܠܐ ܒܝܠܝܗܝ. ܣܒܒ ܡܪܝ ܐܦܪܝܡ ܠܐ ܒܥܝ ܗܘܐ إنه ܐܢܫ̈ܐ ܕܥܒܪܝ ܢܘܟܪ̈ܝܐ ܘܐܝܕܢ ܬܚܡܢܝܬ̈ܐ ܪܒܐ. ܩܪ ܦܝܫܐ ܗܘܐ، ܝܥܢܝ، ܡܐܟ ܕܐܡܪܬ ܦܝܫܐ ܠܚܕ ܐܝܕܐ. ܚܕ ܓܘܬܐ، ܚܕ ܫܘܬܐܣܐ، ܚܕ ܫܩܠ ܝܗܒܠ ܡܢܗ ܗܕܟܐ ܡܢܕܝ. ܘܫܘܪܝ ܗܘܐ ܠܗ، ܫܩܠ ܠܗ ܘܗܠܗ، ܫܩܠ ܠܗ ܘܗܠܗ. ܡܒܝܘܢܐ ܐܘܦ ܐܢܝ ܡܢ ܓܒܐ ܕداعش، ܐܘܦ ܐܢܝ ܐܝܬ ܗܘܐ ܐܠܝܗܝ، ܝܥܢܝ ܦܠܫ̈ܐ ܘܐܢܐ، ܐܝܬ ܗܘܐ ܡܚܝܬ̈ܐ. ܐܢܝ ܡܘܬܒܐ ܗܘܐ ܓܘ ܚܕ ܡܕܝܢܬܐ ܪܚܩܐ ܡܢ ܚܣܟܐ ܚܕ 50 ܟܝܠܘܡܬܪ̈ܐ، ܕܐܡܪܝ ܠܗ ܡܕܝܢܬܐ ܕܫܕܕܝ. ܬܡܢ ܝܗܘܐ، ܝܥܢܝ ܫܡܥܚ ܗܘܐ ܐܢܝ ܗܘܢܐ ܬܡܢ. ܘܫܡܥܬ ܗܘܐ ܩܕ ܨܦܝܝ ܝܢܐ، ܫܡܥܚ ܗܘܐ إنه ܨܦܝܝ ܝܢܐ ܘܠܐ ܗܘܐ. ܘܩܕ ܡܚܙܝ ܗܘܐ ܐܢܝ ܡܐܟ ܕܐܡܪܬ إنه ܨܦܝܝ ܝܢܐ، ܐܝܬ ܗܘܐ ܠܢ ܚܕܟܡܐ ܐܢܫ̈ܐ، ܐܢܝ ܣܒ̈ܐ، ܚܕܟܡܐ ܣܒܝܬ̈ܐ ܘܡܪ̈ܥܐ، ܐܢܝ ܩܡ ܦܠܛܝ ܗܘܐ، ܦܘܠܛ ܗܘܐ ܠܗ، ܦܘܠܛ ܠܗ ܬܠܬܐ، ܗܐ، ܦܘܠܛ ܗܘܐ ܠܗ ܐܝܓܗ ܬܠܬܐ ܡܢ ܐܢܫ̈ܐ ܓܘܪ̈ܐ، إنه ܐܚܢܢ ܒܥܝܚ، ܝܥܢܝ ܐܢܝ ܒܥܝ ܫܩܠܝ ܘܝܗܒܝ، ܒܣ ܐܢܝ ܫܘܠܐ ܡܒܝܢܐ إنه ܙܘܙ̈ܐ، ܒܥܝ ܗܘܐ ܙܘܙ̈ܐ، ܝܥܢܝ. ܘܐܝܐ ܡܟܦܫܬܐ ܕܐܢܝ ܙܘܙ̈ܐ ܫܩܠ ܠܗ ܥܕܢܐ؟ ܒܠܐ ܐܚܪܢܐ ܐܝܬ ܗܘܐ ܐܢܫ̈ܐ ܐܚܪܢܐ ܡܐܟ ܕܐܡܪܬ ܦܪܣ ܠܗ ܝܕܥܬ، ܦܪܣ ܠܗ ܐܘܐ ܡܢܕܝ ܕܗܘܐ ܠܗ، ܘܐܢܫ̈ܐ ܕܕܘܢܝܐ ܟܠܗ ܫܡܥ ܠܗ، ܡܢ ܥܠܡܐ ܕܝܢ ܘܡܢ ܐܢܫ̈ܐ ܐܚܪ̈ܢܐ ܘܥܕܬܘܬ̈ܐ ܕܕܘܢܝܐ ܘܗܕܟܐ. ܘܒܚܫܒܢ ܪܒܐ ܐܢܝ ܐܢܫ̈ܐ ܗܝܪ̈ܐ ܝܢܐ، ܝܥܢܝ ܠܐ ܗܘܐ ܗܝܪ̈ܐ ܐܢܫ̈ܐ ܕܩܡ ܬܪܥܐ ܘܐܢܫ̈ܐ ܕܝܢ ܘܐܢܫ̈ܐ ܐܚܪ̈ܢܐ ܗܕܟܐ ܘܥܕܬܘܬ̈ܐ ܐܚܪ̈ܢܐ، ܝܥܢܝ ܐܢ ܠܐ ܗܘܐ ܗܝܬܐ ܐܝܐ ܗܝܪܬܐ ܠܐ ܗܘܐ ܡܨܝܐ ܦܪܝ ܗܘܐ ܠܗ ܐܝܐ ܟܡܝܘܬܐ ܕܙܘܙ̈ܐ، ܡܚܝܠܐ 30 ܒ200، 30,000 ܒ230 ܓܢܬ̈ܐ، ܝܥܢܝ ܚܕ ܡܢܝܢܐ، ܝܥܢܝ ܚܕ ܟܡܝܘܬܐ ܓܘܪܬܐ ܝܠܗ. ܩܐܠܢ ܐܬܘܪ̈ܝܐ ܪܒܐ ܝܢܐ. ܪܒܐ ܝܠܗ، ܝܥܢܝ ܗܠܒܬ ܥܕܬܐ ܕܝܢ ܠܝܬ ܠܗ ܐܝ ܡܨܝܬܐ ܘܠܐ ܗܢܐ. ܐܚܪܢܐ ܫܘܪܝ ܠܗ ܒܟܬܝ ܗܘܐ ܒܚܫܒܢ ܐܢܐ ܟܠ ܚܕ ܥܕܢܐ ܦܠܘܛܐ ܗܘܐ 10، ܦܠܘܛܐ ܗܘܐ 20 ܓܢܬ̈ܐ، ܘܒܬܪ ܗܕܐ ܕܒܬܪ ܡܢܗ ܗܕܟܐ. ܐܝܓܗ ܡܐܟ ܕܐܡܪܝ ܩܐܠܘܟ ܐܢ ܡܘܕܝ ܚܕ ܡܢܕܝ ܐܚܪܢܐ ܫܒܘܩ ܕܡܪܩܠ ܠܗ، ܫܕܕܝ، ܗܘܐ ܠܗ ܐܠܗ ܡܚܝܬܐ ܪܒܐ. ܐܝ ܕܘܟܬܐ ܕܗܘܐ ܐܬܘܪ̈ܝܐ ܬܡܐ، ܐܢܝ ܐܣܝܪ̈ܐ، ܗܘܐ ܠܗ ܡܚܝܬܐ. ܚܕ، ܝܥܢܝ ܡܐ ܣܬܡܪ ܒܬܪ ܚܕ ܐܫܬܐ ܝܪ̈ܚܐ، ܫܒܥܐ ܝܪ̈ܚܐ، ܩܡ ܡܫܢܝ ܠܗ ܠܡܕܝܢܬܐ ܕܪܩܐ. ܣܒܒ ܗܘܐ ܠܗ ܦܠܫܐ ܚܝܠܢܐ ܘܗܘܐ ܠܗ، ܘܒܬܪ ܗܕܐ ܩܡ ܡܕܥܪܝ ܗܘܐ ܠܗ ܐܝܐ ܡܕܝܢܬܐ ܕܫܕܕܝ. ܗܘܐ ܠܗ ܦܠܫܐ ܬܡܐ ܩܡ ܡܪܩܝ ܠܗ، ܩܡ ܠܒܠܝ ܠܗ ܠܪܩܐ. ܒܬܪ ܗܕܐ ܫܡܥ ܠܢ إنه ܐܢܝ ܓܘ ܪܩܐ ܝܢܐ. ܘܐܚܪܢܐ ܡܢ ܪܩܐ ܫܕܚ ܗܘܐ ܠܗ، ܝܕܥ ܠܢ إنه ܫܘܪܝ ܠܗ ܒܐܬܝܐ ܐܝܓܗ ܡܢ ܪܩܐ. ܐܢ ܐܚܪܝܐ ܕܦܠܛ ܗܘܐ ܠܗ، 23 ܝܗܘܐ ܒܚܫܒܢ، 23 ܓܢܬ̈ܐ ܦܠܝܛܐ ܝܢܐ 22 ܒܫܒܛ. ܝܥܢܝ ܚܕ ܫܢܬܐ ܕܘܙ، 365 ܝܘܡܢ̈ܐ، ܚܕܟܡܐ ܡܢܝܗܝ ܗܘܝܐ ܝܢܐ ܚܛܝܦܐ ܝܐ ܐܣܝܪ̈ܐ ܟܣ داعش. ܐܝܬܠܝ ܚܕ ܪܒܐ ܒܘܩܪܐ، ܒܣ ܚܕ ܡܢܗ ܝܠܗ، ܐܚܢܝ ܫܡܝܥܘܚ ܐܢ ܥܪ̈ܒܝܐ ܒܕܘܝ̈ܐ ܕܚܕܪ̈ܘܢܢ ܘܐܢܝ ܕܐܝܬ ܗܘܐ ܘܠܬܐ ܘܫܩܠܬܐ ܒܣܝܡܬܐ ܒܝܠ ܐܬܘܪ̈ܝܐ، ܝܥܢܝ ܪܒܐ ܡܢܝܗܝ ܐܬܝܢܐ ܓܘ ܒܬܘ̈ܬܐ ܕܐܬܘܪ̈ܝܐ ܚܝܠܐ ܘܫܬܝܐ ܘܚܕܟܡܐ ܪ̈ܥܝܐ ܕܐܬܘܪ̈ܝܐ ܝܗܘܐ. ܒܐܡܪܐ ܚܕܟܡܐ ܡܢܝ ܕܗܘܐ ܚܛܘܦ̈ܐ ܝܗܘܐ ܡܢ ܒܕܘܝ̈ܐ. ܘܚܕܟܡܐ ܒܐܡܪܐ ܝܢܐ، ܚܕܟܡܐ ܡܢ ܒܕܘܝ̈ܐ ܝܗܘܐ ܪܒܐ ܗܝܪܢܐ ܩܐ ܘܠܬܐ ܘܫܩܠܬܐ ܘܩܐ ܪܦܝܬܐ ܕܐܬܘܪ̈ܝܐ. ܡܘ ܡܨܬ ܐܡܪܬ ܠܢ؟ ܐܘܐ ܡܢܕܝ ܕܘܙ ܝܠܗ، ܝܥܢܝ، ܐܕܝܐ ܐܘܦ ܐܢܝ ܐܢܫ̈ܐ ܝܢܐ ܡܐܟ ܟܠܗ ܐܢܫ̈ܐ، ܐܝܬ ܓܘܝܗܝ ܨܦܝܝ ܘܐܝܬ ܓܘܝܗܝ ܚܪܒܐ. ܝܥܢܝ، ܐܝܬ ܗܘܐ ܪܒܐ ܡܢܗ، ܡܐܟ ܕܐܡܪܬ، ܕܘܙ ܝܗܘܐ ܚܒܪ̈ܘܬܐ ܡܢ ܐܢܫ̈ܐ ܕܝܢ، ܡܢ ܚܡܘܪ. ܣܒܒ ܐܢܝ ܟܠܗ ܚܝܘܬܝܗܝ ܩܡܛܐ ܝܗܘܐ ܒܘܬ ܚܝܘܬܐ ܕܝܢ، ܒܘܬ ܦܘܠܚܢ̈ܐ ܕܝܢ، ܒܘܬ ܙܪܥܘܬܐ ܕܝܢ. ܐܝܬ ܗܘܐ ܪܒܐ ܡܢܗ ܡܚܒܝ ܗܘܐ ܠܢ، ܘܒܬܪ ܕܝ ܝܕܥܝ ܗܘܐ ܠܢ ܐܚܢܢ ܐܬܘܪ̈ܝܐ، ܝܥܢܝ ܬܡܢ ܫܡܢ ܬܡܣ ܝܠܗ. ܠܐ ܦܠܫܚ ܡܢ ܐܘܦ ܚܕ ܐܢܫܐ ܕܫܠܡܐ، ܚܕ ܘܫܝܢܐ ܘܦܠܚ̈ܐ ܝܘܚ. ܠܝܬ ܠܢ ܟܘ ܬܘܪܩܠܐ ܘܟܘ مشاكل، ܝܥܢܝ، ܡܢ ܐܘܦ ܚܕ. ܐܝܓܗ ܐܝܬ ܗܘܐ ܪܒܐ ܐܢܫ̈ܐ، ܐܢܐ ܪܒܐ ܦܫܡ ܠܗ ܕܗܘܐ ܠܗ ܐܘܐ ܡܢܕܝ، ܘܩܝܡܝ ܡܢܝܗܝ ܡܓܘܪܒܝ ܝܢܐ ܕܫܩܠܝ ܘܝܗܒܝ. ܗܪ ܒܗܝ ܥܕܢܐ ܐܝܬ ܚܕܟܡܐ ܡܢܝܗܝ، ܡܐܟ ܕܐܡܪܬ ܠܗ ܚܣܡ̈ܐ ܘܗܢܐ ܚܙܝ ܗܘܐ ܠܢ ܐܚܢܢ ܡܘܢܬܝ̈ܐ، ܚܙܝ ܗܘܐ ܐܗܘܠܬܢ ܨܦܝܝ، ܐܢܝ ܠܐ ܛܥܢܐ ܗܘܐ، ܐܢܝ ܬܢܒܠܝ ܗܘܐ، ܐܢܝ، ܐܘܦ ܐܢܝ ܣܩܝܕܝ ܗܘܐ، ܐܢܝ ܒܥܝ ܗܘܐ ܐܢܝ ܫܩܠܝ ܗܘܐ ܡܬܘ̈ܬܐ ܕܝܢ، ܫܩܠܝ ܦܪ̈ܢܐ ܕܝܢ. ܘܐܢܝ ܝܥܢܝ ܚܙܝܢ ܚܕܐ ܐܦܬܐ ܩܕ ܐܢܝ ܚܙܝܐ ܠܗ ܦܪܣܬ إنه ܐܢܝ ܢܙܠ ܠܗ ܗܝ ܣܦܩ ܠܗ ܐܢܝ ܡܬܘ̈ܬܐ ܒܫܩܠܚ ܦܪ̈ܢܐ ܕܝܢ. ܝܥܢܝ ܚܝܘܬܐ ܗܕܟܐ ܝܠܗ، ܐܝܬ ܓܘ ܕܐܢܫ̈ܐ ܗܕܟܐ ܘܐܝܬ ܐܢܫ̈ܐ ܡܘܐ ܦܨܠܐ. ܘܒܬܪ ܕܝ ܕܝܗܘܐ داعش ܓܘ ܕܗܝ ܕܘܟܬܐ، ܐܢ ܐܢܫ̈ܐ ܕܝܗܘܐ ܬܡܢ ܘܦܪܝܫܐܝܬ ܐܢ ܒܕܘܝ̈ܐ ܕܐܡܪܚ ܠܗ، ܐܢܝ ܝܥܢܝ ܐܢ ܒܥܝ ܐܢ ܠܐ ܒܥܝ ܡܓܒܘܪ ܝܢܐ ܒܫܩܠܝ ܘܝܗܒܝ ܡܢ داعش. ܐܢ ܒܐܘܪܚܐ ܕܡܫܠܡܢܘܬܐ، ܐܢ ܒܐܘܪܚܐ ܕܚܝܠܐ، ܐܢ ܐܘܪܚܐ ܕܚܝܠܐ ܘܙܕܘܥܬܐ ܝܥܢܝ. ܐܢܝ ܡܢܕܝܢ̈ܐ ܝܕܥܬ ܒܪܝ ܗܕܟܐ ܡܢܕܝܢ̈ܐ. ܐܝܓܗ ܫܩܝܠܝ ܝܢܐ ܗܝܒܝ ܡܢܗ، ܗܘܝܐ ܝܠܗ ܐܘܐ ܡܢܕܝ ܝܥܢܝ. ܘܒܬܪ ܕܡܪܘܦܝ ܐܢ ܐܣܝܪ̈ܐ ܕܝܢ، ܡܘ ܐܡܝܪܗ ܐܝܡܢ ܕܗܘܐ ܗܘܐ ܓܘ ܐܣܝܪܘܬܐ ܦܝܫܐ ܝܢܐ ܡܓܘܢܓܪ̈ܐ، ܝܢ ܗܪ ܫܒܝܩܐ ܗܘܐ ܗܘܐ ܗܕܟ، ܝܢ ܡܐܟ ܕܐܟܝ ܫܡܝܥܐ ܐܘܪ̈ܙܐ ܦܪܝܫܐ ܗܘܐ ܗܘܐ ܡܢ ܢܩܒ̈ܐ؟ ܗܠܒܬ ܐܢܝ ܟܣܠܝܗܝ ܢܩܒ̈ܐ، ܒܟܬܬ̈ܐ ܘܒܢܬ̈ܐ ܩܐ ܓܢܝܗܝ ܗܘܐ، ܡܝܘܡܐ ܩܕܡܝܐ، ܘܓܘܢܩ̈ܐ ܘܐܢܫ̈ܐ ܓܘܪ̈ܐ، ܐܢܝ ܡܢܕܪܫ ܠܚܘܕܝܗܝ ܗܘܐ. ܒܣ ܗܠܒܬ ܬܝ ܡܣܩܕܬܐ ܢܦܫܝܬܐ ܐܝܡܢ ܕܝܠܗ ܚܕ ܐܢܫܐ ܓܘ ܐܣܝܪܘܬܐ. ܐܚܪܢܐ ܐܣܝܪܘܬܐ، ܐܣܝܪܘܬܐ ܝܠܗ. ܡܢܕܝ ܗܘܝܐ ܝܠܗ ܡܣܩܕܬܐ. ܒܠܐ ܐܢܐ ܝܥܢܝ ܬܦܩ ܗܘܐ ܠܝ ܒܪܒܐ ܡܢܝܗܝ ܕܝܗܘܐ، ܥܕܢܐ ܕܝܗܘܐ ܦܠܛܐ ܘܗܕܟܐ. ܐܡܪܐ ܠܐ، ܠܐ ܝܢܐ ܓܘܢܓܪܢ، ܝܥܢܝ ܠܐ ܝܢܐ ܡܣܩܕܢ، ܡܐܟ ܕܐܡܪ ܡܣܩܕܬܐ ܦܓܪܢܝܬܐ ܗܕܟܐ ܝܥܢܝ، ܝܢ ܡܙܕܥܬܐ ܒܟܟܐ، ܠܐ، ܠܐ، ܝܥܢܝ ܠܐ ܫܡܥ ܠܢ. ܕܐܟܝ ܐܬܝ ܗܘܐ ܚܕ ܡܢ ܕܐܢܝ ܕܐܡܪܚ ܠܗ شيخ ܕܝܗܝ، ܝܬܒ ܗܘܐ ܡܢܝܗܝ، ܗܡܙܡ ܗܘܐ ܠܗ ܒܣ ܕܗܝܡܢܘܬܐ ܕܝܗܝ، ܡܫܠܡܢܘܬܐ ܕܝܗܝ، ܝܥܢܝ ܓܘܪܒܐ ܝܢܐ ܩܢܝܐ ܠܗܝܡܢܘܬܐ ܡܫܠܡܢܘܬܐ. ܐܢܝ ܐܝܓܗ ܕܐܡܪܝ ܗܘܐ ܠܗ ܐܚܢܢ ܘܓܒܘܬܢ ܐܡܪܚ ܠܘܟܘܢ، ܡܕܥܚ ܠܘܟܘܢ، ܡܟܪܙܚ ܠܘܟܘܢ، ܡܕܥܚ ܠܘܟܘܢ، ܗܘ ܕܝܢܐ ܬܪܝܨܐ ܡܢ ܕܗܘ ܕܝܢܐ ܦܟܝܠܐ، ܡܦܪܡܚ ܠܗ ܩܐܠܘܟܘܢ ܡܘܕܝ ܝܠܗ، ܘܐܚܪܬܐ ܟܐ ܬܪܐ ܐܠܘܟܘܢ، ܠܐ ܝܢܐ ܓܘܪܒܐ ܓܒܪܐ ܠܐ، ܗܕܟܐ، ܐܢܐ ܗܕܟܐ ܦܪܡܝ ܠܝ ܝܥܢܝ. ܒܠܟܐ ܝܥܢܝ ܐܢܐ ܡܢܕܪܫ ܚܕ ܡܢܕܝ ܐܚܪܢܐ ܫܡܝܥܐ ܝܢܐ، ܡܘ ܒܫܡܢܬܐ ܝܠܗ. ܐܝܬ ܚܕܟܡܐ ܐܢܫ̈ܐ، ܒܠܟܐ ܡܢ ܙܕܘܥܬܐ، ܡܢ ܙܒܘܢܘܬܐ، ܩܒܝܠܐ ܝܢܐ ܓܘܓܝ ܡܢܝܗܝ. ܛܝܠܚ ܕܐܟܝ، ܩܕ ܡܚܡܝ ܠܗ ܓܢܗ. ܐܝܢܐ ܗܠܒܬ ܒܬܪ ܕܝܢܐ ܦܪܝܩܐ، ܦܠܝܛܐ ܡܢ ܐܣܝܪܘܬܐ، ܝܥܢܝ ܦܪܝܩܐ ܝܢܐ ܡܢ ܕܗܝ ܩܨܬ ܬܡܐ. ܒܣ ܝܥܢܝ ܐܝܐ ܡܢܕܝ ܗܘܝܬܐ ܝܠܗ، ܫܡܝܥܢ ܗܘܝܬܐ ܝܠܗ ܚܕܟܡܐ ܡܢ ܚܕܟܡܐ ܦܪ̈ܨܘܦܐ. ܘܡܢܕܪܫ ܐܗܐ ܡܢܕܝ ܪܒܐ ܪܒܐ ܝܩܘܪܐ ܝܗܘܐ ܠܒܪܢܫܐ ܢܦܫܐܝܬ، ܝܗܘܐ ܪܒܐ ܚܕ ܡܥܒܕܢܘܬܐ ܪܒܐ ܚܝܠܢܬܐ. ܒܬܪ ܦܠܛܢܐ ܐܣܝܪ̈ܐ، ܠܐ ܗܘܐ ܣܢܝܩܐ ܠܐܣܝܘܬܐ ܩܐ ܗܕܟܐ ܡܢܕܝܢ̈ܐ ܦܝܫܐ ܝܢܐ ܫܩܝܠܐ، ܝܥܢܝ ܡܩܘܒܠܐ ܝܢܐ ܠܗܕܟܐ ܗܝܪܬܐ ܡܢ ܐܣܝܐ ܘܦܪܝܫܐܝܬ ܝܠ̈ܐ ܙܥܘܪ̈ܐ ܕܗܘܝ ܓܘ ܐܣܝܪܘܬܐ؟ ܒܠܐ ܐܢܝ ܝܥܢܝ ܐܢܫ̈ܐ ܓܘܪ̈ܐ ܠܐ ܝܠܗ ܥܒܝܕܐ ܚܕ ܡܢܕܝ، ܒܣ ܩܐ ܝܠ̈ܐ ܙܥܘܪ̈ܐ، ܩܐ ܝܠ̈ܐ ܙܥܘܪ̈ܐ ܕܘܙ، ܥܠܝܡ̈ܐ ܝܠ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܐܚܢܢ، ܒܟܬܬ̈ܐ ܢܫ̈ܐ ܣܡܐ ܙܥܘܪ̈ܐ. ܐܚܢܢ ܐܝܟ ܫܘܬܦܘܬܐ ܛܘܒܬܢܝܬܐ ܐܬܘܪܝܬܐ، ܡܚܙܢܘܟ ܝܗܒܢܘܟ ܫܟܠܐ ܕܝܘܚ ܥܒܝܕܐ. ܩܡ ܥܒܕܚ ܗܘܐ ܠܗ ܩܐ ܡܬܚܐ ܕܚܕ ܝܪܚܐ، ܕܐܡܪܚ ܠܗ دعم نفسي. ܝܥܢܝ ܣܢܕܬܐ ܢܦܫܢܝܬܐ. ܣܢܕܬܐ ܢܦܫܢܝܬܐ. ܐܢܝ ܝܠ̈ܐ ܙܥܘܪ̈ܐ، ܕܝܗܘܘ ܦܠܝܛܐ، ܐܝܬ ܗܘܐ ܩܘܪܒܐ ܕܚܕ 30 ܐܘ 30 ܘܚܕܟܡܐ، ܥܡ ܝܠ̈ܐ ܙܥܘܪ̈ܐ ܕܝܗܘܘ ܦܝܫܐ ܬܡܐ ܓܘ ܬܠܬܡܪ ܘܐܢܐ، ܩܡ ܓܡܥܚ ܠܗ ܡܘܕܠܐ، ܩܡ ܥܒܕܚ ܠܗ ܛܠܝܬ̈ܐ، ܩܡ ܡܚܕܪܚ ܠܗ ܓܘ ܡܬܘܬ̈ܐ، ܩܐ ܡܢܫܝܬܐ، ܗܐ، ܡܢܫܝܬܐ. ܐܘܦ ܐܢ ܕܝܗܘܐ ܥܕܢܐ ܠܐ ܝܗܘܐ ܐܚܪܢܐ ܡܐܟ ܕܐܡܪ ܦܪܝܕܐ ܝܗܘܐ ܒܒܐ ܢܘܐܝܠ ܘܗܢܐ، ܡܘܝ ܠܢ ܒܒܐ ܢܘܐܝܠ ܩܠܝܗܝ ܘܛܠܝܬ̈ܐ ܘܝܥܢܝ ܚܘܡܠܢܐ، ܝܥܢܝ ܩܐ ܡܬܚܐ ܕܚܕ ܝܪܚܐ ܩܡ ܫܒܩܚ ܠܗ ܕܡܢܫܝ ܝܥܢܝ ܗܘ ܡܢܕܝ، ܐܢܝ ܝܠ̈ܐ ܙܥܘܪ̈ܐ. ܘܒܬܪ ܗܕܐ ܪܒܐ ܡܢܝܗܝ ܫܘܪܐ ܠܗ ܐܘܦ ܐܢܝ، ܡܢ ܕܐܢܝ ܚܛܝܦ̈ܐ ܫܘܪܐ ܠܗ ܐܘܦ ܐܢܝ ܒܓܘܓܐ ܕܘܙܘܬܐ، ܙܝܠ ܠܗ ܠܠܒܢܢ ܘܙܝܠ ܠܗ ܠܗܢܐ. ܘܐܝܬ ܗܘܐ ܗܝܪܬܐ ܩܐܠܝܗܝ ܡܢ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ إنه ܐܢ ܕܝܗܘܘ ܚܛܝܦ̈ܐ ܒܘܫ ܓܠܕܝ ܗܘܘ ܒܝܗܒܐ visa ܝܢ ܩܒܘܠܐ ܝܗܘܘ ܩܐ ܗܕܟܐ ܡܢܕܝ. ܒܐܘܪܚܐ ܕܠܒܢܢ. ܒܐܘܪܚܐ ܕܠܒܢܢ، ܟܠܗ ܒܐܙܠܐ ܝܗܘܐ ܩܐ ܠܒܢܢ، ܗܐ. ܒܣ ܡܚܕܝ ܝܕܥܬ ܐܚܢܝ ܦܪܝܫܐܝܬ ܓܘ ܐܬܪܐ ܕܓܠܘܬܐ، ܒܘܫ ܝܘܚ ܗܘܐ ܣܩܕܐ ܣܒܒ ܪܚܩܐ ܝܘܚ ܗܘܐ ܘܠܐ ܝܘܚ ܗܘܐ ܒܝܕܥܝܐ، ܘܐܚܢܝ ܗܡܫܐ ܒܥܝܚ ܗܘܐ ܕܫܡܥܚ ܗܘܐ ܛܒ̈ܐ ܘܗܡܫܐ ܚܙܝܐ ܝܘܚ ܗܘܐ ܐܝܡܢ ܕܨܘܪ̈ܝܬܐ ܕܗܘܝ ܡܨܠܘܝܐ ܩܐ ܐܢܫ̈ܐ ܚܛܝܦ̈ܐ ܕܗܘܝ ܦܝܫܐ ܡܪܘܦܝܐ. ܚܕ ܡܢܕܝ ܐܢܐ ܦܪܨܘܦܐܝܬ ܚܙܐ ܠܝ ܩܕ، ܝܥܢܝ ܥܓܘܒܢ ܩܕ ܐܢܝ ܢܩܒ̈ܐ ܕܝܢ ܕܗܘܝ ܓܘ ܐܣܝܪܘܬܐ ܘܦܝܫܐ ܝܢܐ ܡܪܘܦܝܐ، ܗܠܐ ܐܣܝܪ̈ܐ ܗܘܘ ܝܠ̈ܐ ܚܝ̈ܬܐ ܐܝܟ ܡܫܠܡܢ̈ܐ ܒܬܪ ܕܗܘܝ ܡܪܘܦܝܐ، ܩܡܘܕܝ ܗܘܐ ܐܢ ܝܠ̈ܐ ܚܝ̈ܬܐ ܐܠܗ ܠܐ ܗܘܐ ܫܩܠܐ ܠܗܝ؟ ܐܢܝ ܨܘܪ̈ܝܬܐ ܕܝܗܘܐ ܗܢܐ، ܗܘ ܝܘܡܐ ܕܝܗܘܐ ܦܠܝܛܐ ܡܓܪܫܐ ܗܘܐ. ܩܐ ܛܘܦܣܐ ܡܘܬܒܐ ܗܘܐ ܓܘ باص. ܕܐܟܝ؟ ܡܓܕ ܕܝܗܘܐ ܗܢܐ ܗܠܒܬ ܐܝܬ ܐܬܝ ܗܘܐ ܡܢܝܗܝ ܡܡܛܝ ܗܘܐ ܠܗ ܗܠ ܚܕ ܕܘܟܬܐ، ܗܪ ܐܢܝ داعش، ܘܒܬܪ ܗܕܐ ܐܬܝ ܗܘܐ، ܐܙܠܝ ܗܘܐ ܦܝܕܝ ܗܘܐ. ܐܝܓܗ ܐܢܝ ܦܠܝܛܐ ܡܬܝ ܗܘܐ، ܝܥܢܝ، ܓܘ ܝܚܣܝܪܘܬܐ ܟܠ ܥܕܢܐ ܝܠ̈ܐ ܚܝ̈ܬܐ ܒܪܝܫܐ ܗܘܐ ܗܢܐ. ܐܝܓܗ ܗܠ ܥܕܢܐ ܕܐܬܝ ܡܛܝ ܠܗܢܐ، ܡܛܝ ܠܗ، ܠܐ ܒܚܙܝܐ ܝܘܢ ܓܘ ܡܛܝܬܐ ܟܠܗ ܝܠ̈ܐ ܚܝ̈ܬܐ، ܡܪܝ ܐܦܪܝܡ، ܠܩܡܬܐ، ܘܐܢܫ̈ܐ ܐܚܪ̈ܢܐ. ܐܢܫ̈ܐ ܟܠܗ. ܘܡܒܬܪ ܕܐܝܓܗ ܐܦ ܡܛܝ ܒܚܙܝܐ ܝܠܗ ܗܪ ܝܠ̈ܐ ܚܝ̈ܬܐ، ܝܥܢܝ، ܐܢܐ ܐܢ ܬܚܡܢܢ ܡܘܕܝ ܝܠܗ، ܝܥܢܝ، ܡܘܬܒܐ ܝܢܐ ܚܕ شرط إنه ܝܠ̈ܐ ܚܝ̈ܬܐ ܒܪܝܫܐ ܠܐ، ܠܐ ܝܠܗ ܐܚܪܢܐ، ܒܬܪ ܡܛܝ ܠܗ، ܦܝܫܬܐ ܝܠܗ ܐܚܪܢܐ، ܦܝܫܐ ܝܠܗ ܥܕܬܐ ܡܢܕܝ. ܦܝܫܬܐ ܝܠܗ، ܝܥܢܝ، ܥܕܬܐ ܒܥܕܢܐ، ܘܒܬܪ ܗܕܐ ܫܘܠܚܐ ܝܢܐ، ܝܥܢܝ، ܠܐ ܝܢܐ ܦܝܫܐ مجبور ܗܠܒܬ، ܝܥܢܝ. ܐܝܢܐ ܡܐܟ ܕܐܡܪܬ ܐܢܝ ܥܕܢܐ ܕܝܗܘܐ ܒܟܠ ܐܘܪܚܐ ܐܢܝ ܚܕܝܐ ܒܣ ܒܥܝܐ ܗܘܐ ܕܡܛܝ ܗܘܐ، ܠܐ ܝܢܐ ܡܗܘܡܢ̈ܐ، ܠܐ ܝܢܐ ܡܗܘܡܢ̈ܐ إنه ܐܢܝ ܗܘܢ ܦܠܛܐ ܡܣܟܢ̈ܐ، ܘܥܕܢܐ ܡܛܝ ܠܗ، ܝܥܢܝ ܝܕܥܬ ܐܢܫ̈ܐ ܒܟܝܐ ܘܒܣܦܪܐ ܘܚܕܝܐ ܘܗܢܐ، ܝܥܢܝ، ܠܐ ܝܠܗ، ܐܝܐ ܕܝܠܗ ܚܬܐ ܝܗܘܐ ܚܕ ܩܛܪܐ. ܠܐ، ܠܐ، ܝܥܢܝ ܐܢܐ ܚܙܝܢ ܗܘܐ ܠܐ ܝܠܗ ܩܛܪܐ، ܒܣ ܐܢܐ ܚܙܝܐ ܠܝ ܚܕ، ܣܒܒ ܐܢܐ ܒܚܘܫܒܝ إنه ܚܕ ܢܩܒܐ ܓܘ ܐܣܝܪܘܬܐ ܘܓܒܝܪܐ ܝܠܗ ܩܕ ܡܬܐ ܠܗ ܝܠܗ ܚܬܐ ܐܝܡܢ ܕܝܠܗ ܦܠܛܐ ܡܬܐ ܡܪ ܚܪܫܐ ܡܢܕܝ ܩܕܡܝܐ ܡܪܦܝܐ ܝܠܗ ܚܬܐ ܡܚܕܬ ܡܪܐ. ܠܐ ܝܢܐ ܬܘܚܡܐ ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܒܘܫ ܐܢܢܩܝ̈ܐ. ܣܗܡܐ ܙܘܕܐ ܡܢܝܗܝ ܐܢܫ̈ܐ ܓܘܪ̈ܐ ܝܗܘܘ، ܝܥܢܝ ܒܟܬܬ̈ܐ ܓܘܪ̈ܐ ܝܗܘܘ. ܝܥܢܝ ܝܕܥܬ ܐܚܢܢ ܗܪ ܒܟܬܬ̈ܐ ܓܘܪ̈ܐ ܕܝܢ. ܙܥܘܪ̈ܐ ܒܚܙܝܐ ܝܘܚ ܗܘܐ. ܩܐ ܛܘܦܣܐ، ܚܕ ܢܩܒܐ ܒܚܦܩܐ ܠܗ ܐܚܘܢܐ ܕܝܗ، ܘܐܚܘܢܐ ܕܝܗ ܣܗܕ ܗܘܐ ܠܗ ܡܒܬܪ ܕܝܗ. ܠܐ ܝܢ ܕܟܪܐ ܫܡܢ̈ܐ. ܒܣ ܐܝ ܢܩܒܐ ܙܥܘܪܬܐ، ܘܝܠܗ ܚܬܐ، ܚܕܐ ܠܗ ܒܚܦܩܐ ܠܗ ܐܚܘܢܐ ܕܝܗ ܪܒܐ، ܡܚܕܘ ܡܪܐ ܘܐܚܘܢܐ ܕܝܗ ܢܩܒܐ ܒܣܠ ܫܡܗ، ܗܢܐ، ܐܘܦ ܗܘ ܦܝܫܐ ܝܠܗ ܩܛܝܠܐ ܡܢ داعش. ܗܐ، ܦܝܫܐ ܝܠܗ ܒܬܪ ܕܝܗ ܓܘ ܦܠܫܐ، ܓܘ ܩܘܪܒܐ ܠܫܕܕ̈ܐ، ܫܕܕ̈ܐ ܝܗܘܐ، ܗܐ، ܬܡܢ ܣܗܕ ܠܗ، ܕܘܙ. ܘܐܢܝ ܕܗܘܝ ܗܘܘ ܣܗܕ̈ܐ، ܐܝܬ ܡܢܝܗܝ ܦܝܫܐ ܓܘ ܣܘܪܝܐ ܝܢ ܟܠܗ ܦܠܝܛܐ ܝܢܐ؟ ܐܢܝ ܕܗܘܝ ܗܘܘ ܓܘ ܣܗܕܘܬܐ، ܦܚܠܬܐ، ܓܘ ܐܣܝܪܘܬܐ، ܐܢ ܚܛܝܦ̈ܐ، ܐܢ ܐܣܝܪ̈ܐ. ܒܬܪ ܡܪܘܦܝܐ ܐܣܝܪܘܬܐ، ܦܠܝܛ ܠܗܘܢ ܟܠܝܗܝ ܝܢ ܦܝܫ ܠܗܘܢ؟ ܠܐ، ܐܝܬ ܚܕܟܡܐ، ܐܕܝܐ ܐܝܬ ܚܕܟܡܐ ܒܣ ܒܨܘܪܐ، ܝܥܢܝ، ܒܨܘܪܐ ܦܝܫܐ. 80 ܓܘ 100 ܒܠܟܐ، ܝܢ ܒܙܘܕܐ ܦܠܝܛܐ. ܣܒܒ ܐܢܫܐ ܒܣܩܕܐ ܝܠܗ، ܐܝܡܢ ܥܒܕܝ ܠܗ ܘܪܐ ܓܘ ܗܕܟܐ ܟܢܝܬܐ، ܠܐ ܡܨܝ، ܠܐ ܡܨܝ، ܠܐ ܡܨܝ. ܒܥܝ ܡܢܫܝ ܗܝ ܕܘܟܬܐ، ܒܥܝ ܡܢܫܝ. ܝܥܢܝ ܗܕܟܐ ܝܠܗ ܡܒܝܘܢܐ. ܦܝܫܐ ܚܕܟܐ، ܝܥܢܝ، ܐܝܬ ܚܕ ܡܪܬܐ ܬܡܪܙ ܐܗܘ، ܚܛܝܦܐ ܝܗܘܐ ܐܗܘ، ܘܒܪܘܢܗ ܘܒܪܬܗ. ܐܢܝ ܗܘܢ ܗܠ ܐܕܝܐ ܓܘ ܣܟܐ. ܡܢ ܡܬܐ ܕܐܝܠܢܝܐ ܕالجزيرة. ܘܡܢܝ ܐܚܪܢܐ، ܐܝܬ ܚܕܟܡܐ ܓܘ ܐܘܐ، ܐܝܐ ܒܪܬܐ ܕܝܗܘܐ، ܕܐܡܝܪܢ إنه ܗܠ ܐܕܝܐ ܦܝܫܬܐ ܝܠܗ، ܡܪܬܐ ܕܝܗ، ܗܫ ܗܘܢܐ ܓܘ ܬܠܬܡܪ ܦܝܫܐ. ܐܢܐ ܐܝܬ ܠܝ ܒܪܬܐ ܕܚܠܬܝ، ܕܐܡܪܢ ܓܘܪܬܐ ܠܕܐܢܝ ܡܬܘܬ̈ܐ، ܐܦ ܓܘ ܕܐܢܝ ܐܣܝܪ̈ܐ، ܘܫܢܘ ܓܒܪܐ ܕܝܗ ܒܝܬܘܬ. ܒܣ ܠܐ ܝܕܥܢ ܐܝܟܐ ܝܠܗ ܦܝܫܐ ܡܗܝܡܢ. ܓܘ ܕܐܝ ܡܬܐ ܝܗܘܐ؟ ܠܐ ܝܕܥܢ. ܬܡܐ ܓܘܪܬܐ ܓܘ ܕܐܝ ܡܬܐ ܝܗܘܐ؟ ܓܘ ܕܐܢܝ ܡܬܘܬ̈ܐ، ܠܐ ܝܕܥܢ ܐܢܐ ܡܬܘܬ̈ܐ، ܦܠܝܛܐ ܡܢ ܓܠܕܐ، ܡܢ ܠܐ ܗܘܐ ܡܪܒܘܫܢܐ، ܠܐ ܡܚܫܒܐ. ܐܝܠܢܝܐ ܗܡܐ. ܬܘܝܐ، ܠܐ ܝܕܥܢ، ܒܣ، ܘܠܐ ܝܕܥܢ ܐܝܟܐ ܝܠܗ ܦܝܫܐ، ܚܫܬܐ ܝܠܗ ܠܒܢܢ ܘܡܢ ܬܡܐ ܦܠܝܛܐ. ܐܢܐ ܣܗܡܐ ܙܘܕܐ ܒܚܫܒܢ ܙܝܠܝ ܝܢܐ ܕܝܗ ܡܛܝܢ ܐܘܣܬܪܠܝܐ. ܐܘܣܬܪܠܝܐ ܪܒܐ ܝܠܗ ܫܩܠܬܐ ܒܚܪܬܐ. ܫܩܠܐ ܪܒܐ ܒܐܘܪܚܐ ܕܠܒܢܢ ܪܒܐ ܐܬܘܪ̈ܝܐ ܚܫܢܐ ܠܐܘܣܬܪܠܝܐ. ܘܐܝܬ ܡܢܕܝ ܕܡܘܢܫܐ ܠܝ ܕܡܒܩܪܢ ܒܘܬ ܕܐܝܐ، ܣܒܒ ܐܚܢܝ ܡܚܕ ܐܡܪܐ ܟܡܐ ܥܕܢܐ ܚܝܐ ܠܢ ܫܓܝܫܐ ܗܘܐ ܘܒܐܝܕܝܕܐ، ܘܡܢ ܗܕܟ ܗܪ ܦܝܫܐ ܠܟ ܚܣܪܐ ܓܘ ܠܒܐ ܕܐܢܫܐ ܒܐܝܕܝܕܐ. ܐܝܬ ܡܢܕܝ ܐܚܪܢܐ ܒܥܝܬ ܕܐܡܪܬ ܒܘܬ ܕܐܗܐ ܐܝܟܢܝܘܬܐ ܡܐܡܪܢܬܐ؟ ܗܘ ܡܬܚܐ ܕܚܫܝܬܐ ܕܝܗܘܐ ܐܢܝ ܚܛܝܦ̈ܐ، ܝܥܢܝ ܐܢܫ̈ܐ ܟܠܗ، ܐܢܫ̈ܐ ܕܝܗܘܐ ܦܝܫܢ̈ܐ ܐܢ ܕܝܗܘܐ ܓܘ ܚܒܪܢ، ܪܒܐ ܚܝܠܗ ܫܓܝܫܐ ܝܗܘܐ ܘܣܩܝܕܐ ܝܗܘܐ، ܣܒܒ ܠܐ ܝܕܥܬ ܡܘܕܝ ܒܥܒܕܝ. ܐܢܝ ܪܗܝܒܝ̈ܐ ܕܠܐ ܪܚܡܝܢܐ. ܝܥܢܝ ܐܝܬ ܗܘܐ ܙܕܘܥܬܐ ܕܠܐ ܦܝܫܝ ܩܛܝܠܐ ܘܕܠܐ ܗܘܝ، ܝܥܢܝ ܪܒܐ ܪܒܐ ܐܢܫ̈ܐ ܚܝܠܗ. ܐܝܓܗ ܥܕܢܐ ܕܝܗܘܐ، ܟܠ ܥܕܢܐ ܕܝܗܘܐ ܦܠܛܐ ܚܕܟܡܝܘܬܐ، ܝܥܢܝ ܦܝܫܐ ܝܗܘܐ ܚܕ ܚܕܘܬܐ ܪܒܐ ܓܘܪܬܐ. ܗܠ ܥܕܢܐ ܕܦܠܛ ܠܗ ܟܠܝܗܝ ܦܝܫ ܠܗ ܐܢܫ̈ܐ ܗܕܟܐ ܪܗܬ، ܝܥܢܝ ܚܕܟܡܐ ܙܝܠ ܠܗ stress ܕܝܗܘܐ ܡܢ ܕܐܘܐ ܡܢܕܝ، ܝܥܢܝ. ܗܕܟ ܝܠܗ ܡܗܝܡܢ. ܝܘܡܢ̈ܐ ܪܒܐ ܡܣܩܕܢ̈ܐ ܝܗܘܐ، ܪܒܐ. ܘܠܐ ܗܘܝ ܚܫܝܒܐ ܐܢܫܐ ܗܘ ܡܢܕܝ. ܒܚܫܒܢ ܐܘܐ ܡܢܕܝ ܠܐ ܐܚܟܝ، ܝܥܢܝ، ܐܚܢܢ ܕܝܘܚ ܗܘܐ ܓܘ ܣܘܪܝܐ، ܐܘܐ ܡܢܕܝ ܗܕܟܐ ܒܪܓܫܚ ܗܘܐ ܒܝܗ، ܒܪܓܫܚ ܗܘܐ ܐܘܦ ܐܢܫ̈ܐ ܕܝܢ ܕܩܡ ܬܪܥܐ، ܐܢ ܕܝܗܘܐ ܒܫܡܥܐ ܗܢܐ ܐܢܝ ܗܫ ܒܘܫ ܝܗܘܐ ܒܣܩܕܐ ܣܒܒ، ܡܐܟ ܕܐܡܪܬ ܐܚܢܢ ܩܘܪܒܐ ܝܘܚ ܗܘܐ، ܝܥܢܝ ܐܝܬ ܗܘܐ ܡܢܕܝܢ̈ܐ ܝܘܚ ܒܫܡܥܐ ܒܘܫ ܡܢܗ. ܐܢ ܕܪܚܩܐ ܒܘܫ ܗܘܐ، ܡܐܟ ܕܐܡܪܬ ܠܗܝܩܐ ܕܝܕܥ ܚܒܪ̈ܢܐ ܙܘܕܐ، ܐܘ ܕܝܕܥ ܡܢܕܝ. ܒܘܫ ܝܠܗ ܡܪܥܝܐ، ܒܘܫ ܝܠܗ ܡܪܥܝܐ، ܘܒܘܫ ܫܟܠܐ ܟܣܠܗ ܕܗܘܐ ܒܘܫ ܓܘܪܐ. ܝܥܢܝ ܚܕ ܡܢܕܝ ܙܥܘܪܐ، ܬܡܐ ܐܟܐ ܓܘ ܕܐܢܐ ܐܬܪ̈ܘܬܐ، ܐܝܡܢ ܒܝܢ ܓܘܪܐ. ܐܘ، ܗܕܟܐ ܝܠܗ ܗܘܝܐ، ܗܕܟܐ. ܝܥܢܝ ܗܐ، ܒܘܫ ܣܒܒ ܚܙܝܐ ܝܘܬ، ܝܥܢܝ، ܛܒ̈ܐ ܬܒܝܠܝ̈ܐ، ܥܪܒܝܐ، ܠܫܢܐ ܥܪܒܝܐ، ܠܫܢܐ ܒܬܟܪܐ. ܠܐ ܝܕܥܚ، ܠܐ ܗܡܙܡܝ ܗܘܘ ܐܢܫ̈ܐ ܕܝܢ ܐܢ ܕܩܡ ܬܪܥܐ ܗܕܟܐ ܗܡܙܡܝ ܗܘܘ ܡܢܢ ܡܘܕܝ ܗܘܐ ܠܗ ܘܕܐܟܝ ܘܒܩܪܝ ܗܘܘ ܘܗܕܟܐ ܫܡܥ ܠܢ ܘܗܕܟܐ ܫܡܥ ܠܢ ܘܗܕܟܐ ܫܡܥ. ܝܒܐ ܐܢܐ ܡܢܕܝܢ̈ܐ ܠܝܬ، ܐܘ ܡܢܕܝ ܠܐ ܝܠܗ ܗܘܝܐ ܗܕܟܐ، ܠܐ ܝܠܗ ܗܕܟܐ. ܗܡܫܐ ܒܩܪܝ ܗܘܘ ܠܢ ܒܘܩܪ̈ܐ، ܝܥܢܝ، ܡܥܓܒܚ ܗܘܐ ܐܚܢܢ ܡܢ ܕܗܘ ܡܢܕܝ ܕܒܩܪܝ ܗܘܘ ܠܢ، ܐܢܝ ܡܣܟܢ̈ܐ ܕܝ ܫܡܥܝ ܗܘܘ. ܫܡܥ ܠܢ ܗܘܢ ܩܛܝܠܐ ܗܕܟܐ، ܕܘܣ ܝܠܗ، ܝܥܢܝ، ܐܝܬ ܗܘܐ ܗܕܟܐ ܡܢܕܝܢ̈ܐ. ܗܠܒܬ ܐܝܐ ܐܝܟܢܝܘܬܐ ܕܩܘܡ ܠܐ ܡܚܕ ܐܡܝܪܢ ܐܝܬ ܗܪ ܬܡܐ ܝܬ ܗܘܐ ܓܘ ܡܕܝܢܬܐ ܕܚܣܟܐ ܘܐܬ ܗܘܝܬ ܓܘ ܕܝܣܝܬܐ ܘܓܘ، ܝܥܢܝ ܒܟܠ ܐܘܪܚܐ ܕܝܬܘܢ ܡܨܝܐ، ܫܪܝܘܬܘܢ ܠܐܗܐ ܩܛܪܐ. ܒܣ ܡܢܕܪܫ ܠܐ ܡܢܫܚ ܩܕ ܗܘܝܐ ܝܠܗ ܚܛܝܦܐ ܐܦ ܓܘ ܡܬܐ ܕܩܪܝܬܝܢ ܫܡܐ ܓܘ ܚܡܨ. ܗܢܐ ܚܡܨ. ܗܐ، ܐܦ ܐܢܝ ܡܢ ܐܬܘܪ̈ܝܐ. ܐܢܝ ܡܢ ܚܕܟܡܐ ܡܢܗ ܡܢ ܥܕܬܐ ܕܣܘܪܝܝܐ ܝܗܘܐ. ܗܐ، ܒܣ ܐܬܘܪ̈ܝܐ، ܝܥܢܝ، ܐܢܝ ܐܝܬܠܘܟ ܡܕܥܢܘܬܐ ܒܘܬ ܕܐܢܝ ܐܦ ܐܢܝ، ܒܣ ܐܢܝ ܠܐ ܡܘܓܪܫ ܗܘܐ ܠܗ ܪܒܐ ܗܠ ܓܗܐ ܕܩܡ ܪܦܝ ܗܘܘ ܐܢܝ. ܐܕܝ ܐܘܦ ܐܢܝ ܦܠܝܚܝ ܗܘܘ ܐܢܫ̈ܐ ܕܝܗܝ ܐܠܝܗܝ ܘܫܩܝܠܝ ܝܢܐ ܗܝ ܘܐܘܦ ܐܢܝ ܒܚܫܒܢ ܦܪܝܥܐ ܝܢܐ ܙܘܙ̈ܐ ܘܦܠܛ ܗܘܐ ܠܗ. ܒܣ ܐܝ ܐܝܢܐ ܡܢܕܪܫ ܐܝܬ ܚܕ ܡܬܐ ܐܚܪܬܐ، ܐܝܬ ܚܕ ܡܬܐ ܐܚܪܬܐ، ܬܡܐ ܡܢܕܪܫ ܣܘܪܝܝܐ ܝܢܐ ܐܬܘܪ̈ܝܐ، ܡܬܐ ܕܨܕܕ. ܐܢܝ ܥܒܝܪܝ ܗܘܘ ܓܘܗ ܗܘܝܐ ܝܠܗ ܩܛܠܐ، ܙܝܠܢ ܩܘܪܒܐ ܕܚܕ 90 ܓܢܬ̈ܐ ܩܛܝܠܐ. 90 ܓܢܬ̈ܐ ܣܗܕ̈ܐ. ܣܗܕ̈ܐ ܗܪ ܡܢ ܚܕ ܡܬܐ، ܐܝ ܡܬܐ ܓܘܪܬܐ ܝܠܗ. ܚܕ ܡܬܐ ܓܘܪܬܐ ܝܠܗ ܘܙܝܠܢ ܓܘܗ ܚܕ 90 ܓܢܬ̈ܐ، ܝܠ̈ܐ ܙܥܘܪ̈ܐ ܘܒܟܬܬ̈ܐ ܘܓܘܪ̈ܐ. ܐܝܢܐ ܒܚܪܬܐ ܩܡ ܡܕܥܪܝ ܠܗ، ܝܥܢܝ ܗܠܒܬ ܩܡ ܡܕܥܪܝ ܠܗ. ܘܐܦ ܚܛܦ ܗܘܐ ܐܢܝ ܡܢ ܬܡܐ ܐܢܫ̈ܐ ܝܢ؟ ܐܢܐ ܫܡܥ ܠܝ ܬܡܐ ܒܣ ܩܛܠܐ ܝܗܘܐ ܗܘܝܐ. ܣܒܒ ܠܐ ܡܨܝ ܒܠܟܐ ܚܛܝܦܐ ܘܗܢܐ. ܘܒܬܪ ܗܕܐ، ܝܥܢܝ ܒܬܪ ܚܕ ܥܕܢܐ ܩܡ ܡܕܥܪܝ ܠܗ. ܐܝܢܐ ܐܝܐ ܡܬܐ، ܝܥܢܝ ܐܕܝܐ ܐܚܢܢ ܗܕܟܐ ܡܢܕܪܫ ܒܩܘܪܐ ܝܘܚ ܐܢ ܩܡܘܕܝ ܐܝܐ ܡܬܐ ܩܐ ܛܘܦܣܐ ܙܝܠ ܠܗ ܓܘܗ ܩܛܠܐ 90 ܓܢܬ̈ܐ. ܒܣ ܦܠܝܫܐ ܝܢܐ ܝܥܢܝ ܟܠܝ ܝܢܐ ܦܠܝܫܐ. ܐܝܬ ܗܘܐ ܠܗ ܦܠܫܐ، ܐܝܢܐ ܩܡܘܕܝ ܗܘܐ ܠܗ ܗܘ ܡܢܕܝ ܣܒܒ ܦܠܫܐ ܝܗܘܐ. ܘܐܝܬ ܗܘܐ ܓܝܣܐ ܕܫܘܠܛܢܐ ܬܡܐ ܝܢ ܗܪ ܐܢܝ ܡܬܐ ܫܘܩܐ ܡܪܘܦܝܬܐ؟ ܐܢܝ ܐܝܬ ܠܗ ܦܠܫܐ ܕܝܗܝ ܘܓܝܣܐ ܕܫܘܠܛܢܐ ܗܘ ܚܕܟܡܐ ܪܚܩܐ ܝܗܘܐ. ܒܬܪ ܗܕܐ ܝܥܢܝ ܥܒܪܗ ܡܕܥܪܐ ܠܗ. ܒܣ ܐܢܝ ܡܨܝ ܠܗ ܐܢܝ ܕܕܥܪܝ ܚܕܐ ܓܗܐ ܐܚܪܬܐ ܠܡܬܘܬ̈ܐ ܕܝܗܝ. ܘܟܡܐ ܗܘܐ ܚܛܝܦ̈ܐ ܕܓܘ ܕܗܝ ܡܬܐ ܕܩܪܝܬܝܢ؟ ܗܠܐ ܠܐ ܝܘܢ ܒܬܟܪܐ، ܝܥܢܝ ܡܢܝܢܐ ܠܐ ܝܘܢ ܒܬܟܪܐ ܟܡܐ ܗܘܐ. ܗܠܒܬ ܠܝܬ ܗܘܝܐ ܓܘ ܕܗܘ ܓܕܫܐ ܠܝܬ ܗܘܝܐ. ܠܐ ܝܘܢ ܒܬܟܪܐ ܟܡܐ، ܝܥܢܝ، ܒܣ ܐܢܝ ܟܠܗ ܡܘܕܥܪܝ ܗܘܘ ܝܢ ܐܦ ܐܢܝ ܐܝܬ ܓܘܗ ܬܠܝܩ̈ܐ؟ ܠܝܬ ܠܝ ܗܕܟܐ، ܝܥܢܝ، ܡܕܥܢܘܬܐ ܨܦܝܬܐ ܒܘܬ ܕܝܗ. ܒܣ ܝܕܥܢ ܦܠܛ ܗܘܐ ܠܗ ܝܥܢܝ. ܦܠܛ ܗܘܐ ܠܗ ܡܢܝܗܝ. ܘܚܕ ܡܢܕܝ ܐܚܪܢܐ، ܗܠܒܬ ܐܝܡܢ ܕܝܘܚ ܡܚܟܘܝܐ ܒܣ ܐܝܟܢܝܘܬܐ ܕܐܬܘܪ̈ܝܐ ܠܐ ܝܠܗ ܗܪ ܚܒܘܪܬܐ، ܐܝܬܠܢ ܐܦ ܒܝܬ ܙܠܝܢ ܩܡܫܠܝ. ܬܡܐ ܠܐ ܝܠܗ ܗܘܝܐ داعش، ܠܐ ܝܢܐ ܡܛܝܐ ܬܡܐ ܣܒܒ ܩܘܪ̈ܕܝܐ. ܠܐ، ܠܐ ܝܠܗ ܡܛܝܐ. ܒܣ ܗܘܝܐ ܝܠܗ ܡܦܩܬܐ. ܗܘܝܐ ܝܠܗ ܡܦܩܬܐ. ܗܘܝܐ ܠܘܟ ܣܗܕ̈ܐ. ܠܝܠܐ ܕܪܫ ܫܢܬܐ. ܠܝܠܐ ܕܪܫ ܫܢܬܐ 2015 ܝܗܘܐ ܒܚܫܒܢ. ܗܘܝ ܗܘܐ ܠܗ ܦܩܝܬ̈ܐ ܓܘ ܕܐܡܪܝ ܠܗ الحارة الوسطى، ܡܨܥܝܬܐ ܬܡܐ ܕܐܡܪܝ الحارة الوسطى. ܘܙܝܠܝ ܗܘܐ ܚܕ 13 ܓܢܬ̈ܐ. ܡܢ ܕܝܢ. ܓܘܢܩ̈ܐ ܡܢ ܓܘܢܩ̈ܐ ܕܝܢ ܬܡܐ ܓܘ ܕܗܝ ܦܩܝܬܐ. ܘܒܬܪ ܚܕܐ ܥܕܢܐ ܐܚܪܬܐ ܡܢܕܪܫ ܥܒܝܪܝ ܝܢܐ، ܡܢܕܪܫ ܕܪܝ ܝܢܐ ܕܚܕ ܢܘܪܐ، ܡܢܕܪܫ ܩܛܝܠܝ ܗܘܐ ܚܕ ܬܠܬܐ ܐܚܪ̈ܢܐ. ܘܐܢܝ داعش ܗܘܐ ܒܬܪ ܕܗܝ ܩܨܬܐ ܡܦܩܝܬܐ داعش ܗܘܐ؟ ܡܪܐ داعش ܝܠܗ ܒܣ ܠܐ ܝܕܥ ܐܘܦ ܚܕ ܡܢܝ ܗܘܐ ܡܢܝ ܠܐ ܗܘܐ. ܦܝܫܐ ܝܠܗ ܝܥܢܝ ܫܩܠܬܐ ܘܝܗܒܬܐ، ܚܕܟܡܐ ܡܪܐ ܠܐ، ܩܘܪ̈ܕܝܐ ܝܢܐ ܥܒܝܕܘ ܩܕ ܡܪܩܝ ܠܢ ܡܢ ܕܗܝ ܡܕܝܢܬܐ، ܘܚܕܟܡܐ ܡܪܐ داعش ܝܢܐ ܥܒܝܪܐ، ܡܨܝ ܝܢܐ ܥܒܝܪܐ. ܝܥܢܝ ܗܠ ܐܕܝܐ ܚܒܪܐ ܨܦܝܐ ܨܦܝܐ ܠܝܬ، ܟܠ ܚܕ ܟܐ ܐܡܪ ܐܝܟ ܕܐܗܘ ܡܗܡܢ ܒܝܗ ܝܥܢܝ. ܒܣ ܚܕܐ ܓܡܪܐ ܗܘܝܬܐ ܝܠܗ ܐܦ ܚܕ ܦܠܫܐ ܒܝܢܬ ܚܝܠܘ̈ܬܐ ܕܝܢ ܕܣܘܬܪܐ ܘܩܘܪ̈ܕܝܐ. ܒܣ ܠܐ ܡܘܢܝ ܐܢܝ ܒܪܝ، ܗܘܝܐ ܝܠܗ ܚܕ ܓܗܐ، ܗܘܝܐ ܝܠܗ ܚܕ، ܐܢܝ ܡܢܕܝܢ̈ܐ ܬܡܐ ܕܐܟܝ ܝܠܗ ܦܝܫܬܐ ܝܗܘܐ ܩܡܫܠܝ. ܓܘ ܕܐܝܐ ܗܢܐ ܦܢܝܬܐ، ܕܐܡܪܚ ܠܗ وسطى، ܡܫܪܝܬܐ ܕوسطى. ܐܝܬܠܢ ܐܢܝ ܣܘܬܪܐ ܬܡܐ، ܐܢܝ ܡܚܡܝ ܠܗ ܗܝ ܕܘܟܬܐ. ܗܝ ܕܬܐ ܐܢܝ ܕܐܣܝܫ ܕܐܡܪܝ ܕܩܘܪ̈ܕܝܐ. ܒܥܝ ܥܒܪܝ ܬܡܐ، ܝܢ ܒܥܝ ܡܐܟ ܕܐܡܪܝܬ ܡܬܝ ܠܗ ܚܝܠܐ ܬܡܐ، ܒܥܝ ܫܩܠܝ ܠܗ ܗܝ ܕܘܟܬܐ ܬܡܐ ܗܕܟܐ. ܗܘܝܐ ܝܢܐ ܟܡܐ ܓܗ̈ܐ ܗܕܟܐ ܫܩܠܬܐ ܘܝܗܒܬܐ ܡܢܝܗܝ. ܕܪܝ ܝܢܐ ܒܦܘܕܠܐ، ܩܛܝܠܝ ܝܢܐ ܡܢ ܩܘܪ̈ܕܝܐ، ܘܩܘܪ̈ܕܝܐ ܡܢܕܪܫ ܩܛܝܠܝ ܝܢܐ ܡܢ ܓܘܢܩ̈ܐ ܕܝܢ. ܗܘܝܐ ܝܠܗ ܚܕܐ ܓܗܐ ܝܢ ܬܪܝ ܓܗ̈ܐ ܗܕܟܐ ܡܢܕܝܢ̈ܐ، ܗܘܝܐ ܝܠܗ ܐܘܐ ܡܢܕܝ. ܘܒܬܪ ܕܗܝ ܓܗܐ ܐܚܪܢܐ ܫܪܝܬܐ ܝܠܗ. ܗܘܝܬܐ ܝܠܗ ܚܕܐ ܓܗܐ ܚܕܐ ܦܩܝܬܐ ܡܢܕܪܫ، ܐܝܬ ܗܘܐ ܗܘ ܝܘܡܐ ܐܬܝܐ ܗܘܐ ܦܛܪܝܪܟܐ ܡܪܝ ܐܦܪܝܡ. ܦܛܪܝܪܟܐ ܕܥܕܬܐ ܣܘܪܝܝܬܐ. ܕܥܕܬܐ ܣܘܪܝܝܬܐ ܐܪܬܕܘܟܣܝܬܐ. ܐܬܝܐ ܗܘܐ ܡܬܒܐ ܗܘܐ ܚܕ، ܡܬܒܐ ܗܘܐ ܩܝܡܬܐ ܕܣܗܕ̈ܐ ܒ15 ܚܙܝܪܢ. ܐܕܝܐ ܠܐ ܝܢ ܗܘܢ ܡܫܚܠܘܦܐ ܝܘܡܐ ܕܣܗܕ̈ܐ ܝܢ ܕܘܟܪܢܐ ܕܣܗܕ̈ܐ، ܩܡ ܥܒܕܝ ܠܗ 15 ܒܚܙܝܪܢ. ܐܢܝ ܕܝܢܐ ܚܙܝܠܗ ܒܩܛܠܐ ܕܣܝܦܘ. ܓܘ ܓܢܐ ܗܪ ܠܐ ܣܝܩܘ ܡܬ ܐܪܡܢܝܐ ܒܥܒܕܐ ܝܢܐ، ܐܪܡܢܝܐ 24 ܒܢܝܣܢ ܝܢܐ. ܠܐ ܝܠܗ ܚܙܝܪܢ. ܠܐ. ܗܐ، 24 ܒܢܝܣܢ. ܐܝܐ ܡܪ ܡܕܐ ܗܘܐ ܩܝܡܬܐ ܬܡܐ، ܗܪ ܓܘ، ܕܐܡܪܝ ܠܗ شارع القوتلي. ܥܒܝܕܐ ܗܘܐ ܩܝܡܬܐ، ܘܓܡܝܥܐ ܗܘܐ ܬܡܐ، ܘܟܠܗ ܥܠܢܐ ܕܥܕܬܘܬ̈ܐ ܐܬܝܐ ܗܘܐ. ܐܘܦ ܡܢ ܥܕܬܐ ܕܝܢ ܙܝܠܗ ܗܘܐ ܡܪܝ ܐܦܪܝܡ. ܒܬܪ ܗܕܐ ܐܝܬ ܚܕ ܐܘܢܐ ܩܘܪܒܐ ܝܗܘܐ، ܨܠܝ ܬܡܐ، ܨܠܝ ܝܢܐ ܬܡܐ. ܐܝܐ ܦܪܝܩܐ ܝܢܐ ܘܠܐ ܝܠܗ ܪܚܩܐ ܝܥܢܝ، ܒܠܟܐ ܓܘܓܐ ܝܢܐ ܙܝܠܗ. ܨܠܝ ܝܢܐ ܓܘ ܐܘܢܐ، ܘܐܢܝ ܗܕܟ ܐܬܝܐ ܠܗ ܡܪܐ ܚܕ ܠܒܝܫܐ ܗܘܐ ܡܟ ܓܘܠܐ ܕܩܫ̈ܐ. ܘܐܝܬ ܗܘܐ ܐܢܝ ܕܣܘܬܪܐ ܟܠܝܐ ܗܘܐ ܠܐܘܪܚܐ ܗܢܐ. ܚܙܝܐ ܝܢܐ ܗܕܟܐ ܦܨܠܐ ܠܐ ܝܠܗ ܡܕܡܘܝܐ، ܡܕܡܘܝܐ ܐܬܘܪܝܐ ܕܝܢ. ܣܪܝܚܐ ܝܢܐ ܒܝܗ، ܡܘܟܠܝܐ ܝܢܐ، ܩܝܡܐ ܝܠܗ ܦܩܘ ܓܢܗ ܬܡܐ ܩܡ ܬܪܥܐ ܝܥܢܝ. ܘܚܫܒܐ ܠܗ ܣܗܕ̈ܐ ܡܢ ܣܘܬܪܐ؟ ܒܚܫܒܢ ܙܝܠ ܗܘܐ ܠܗ ܚܕ ܓܘܢܩܐ ܡܣܟܢܐ ܝܢ ܬܪܝ ܙܝܠ ܗܘܐ ܠܗ، ܘܐܝܬ ܗܘܐ ܚܕܟܡܐ ܒܪܝܢܕܪ̈ܐ ܓܪܝܚ̈ܐ ܬܡܐ. ܐܝܓܗ ܐܘܐ ܐܢ ܗܘܝ ܗܘܐ ܨܠܝܐ ܓܘ ܐܘܢܐ، ܐܝܬ ܗܘܐ ܠܢ ܐܘܦ ܐܢܝ ܦܛܪܝܪܟܐ ܘܡܛܪܢ ܕܝܢ ܘܣܪܝܢ ܐܪܬܘܕܘܟܣܝ ܘܣܪܝܢ ܟܬܘܠܝܟܝ ܘܩܫܝ، ܝܥܢܝ ܗܘܝܐ ܚܕ ܓܘܢܚܐ ܪܒܐ ܓܘܪܐ ܒܬ ܗܘܝ ܗܘܐ. ܘܐܢܫ̈ܐ ܐܚܪ̈ܢܐ. ܘܐܢܫ̈ܐ ܐܚܪ̈ܢܐ ܘܥܠܡܝ̈ܐ ܪܒܐ ܐܚܪ̈ܢܐ. ܐܘܢܐ ܡܠܝܬܐ ܝܗܘܐ ܗܘ ܝܘܡܐ. ܪܒܐ ܨܦܝܝ. ܐܝ ܒܠܐ، ܝܥܢܝ ܐܢ ܗܘܝ ܗܘܐ ܠܗ، ܝܥܢܝ ܐܠܗܐ ܩܡ ܚܝܠܨ ܗܘܐ ܠܗ ܗܘ ܝܘܡܐ ܡܢ ܕܗܘ ܓܕܫܐ. ܐܚܪܢܐ ܗܘܝܢ ܪܒܐ ܓܕܫ̈ܐ ܡܚܕܢ̈ܐ ܘܗܕܟܐ ܡܢܕܝܢ̈ܐ ܗܘܝܢ ܪܒܐ، ܝܥܢܝ ܟܠܗ ܥܕܢܐ، ܟܠܗ ܚܝܘܬܐ، ܐܝܐ ܕܒܬܚܐ، ܟܠܗ ܒܚܝܐ ܝܬ ܗܘܐ ܠܐ ܪܗܬ ܝܗܘܐ، ܠܐ ܒܣܝܡܐ. ܚܕ ܓܗܐ ܒܫܡܥܬ ܗܕܟܐ، ܚܕ ܓܗܐ ܒܫܡܥܬ ܗܕܟܐ، ܗܘܐ ܠܗ ܦܠܢ ܡܢܕܝ، ܙܝܠ ܠܗ ܦܠܢ ܡܢܕܝ، ܩܛܠ ܠܗ، ܥܒܪܚ، ܬܠܚ ܠܗ، ܝܥܢܝ ܚܕ ܡܢܕܝ ܡܣܩܕܢܐ ܝܗܘܐ ܪܒܐ. ܘܕܐܟܝ ܝܠܗ ܚܝܘܬܐ ܐܝܡܢ ܕܝܠܗ ܗܕܟܐ ܡܚܕܘܢ ܡܪܐ ܚܕ ܐܢܫܐ ܕܠܐ ܝܠܗ ܒܚܝܐ ܐܝ ܐܝܟܢܝܘܬܐ، ܕܓܘ ܦܠܫܐ ܘܦܪܝܫܐܝܬ ܗܘ ܦܠܫܐ ܒܘܫ ܨܡܢܐ ܝܠܗ ܦܠܫܐ ܕܓܘܝܐ ܕܐܬܪܐ، ܣܒܒ ܠܐ ܝܕܥܬ ܡܢܝ ܝܠܗ ܒܝܬ ܥܠܕܒܒܘܟ ܘܡܢܝ ܝܠܗ ܚܒܪܘܟ. ܘܕܐܟܝ ܐܢܫ̈ܐ ܡܨܝ ܗܘܘ ܕܡܟܝ ܗܘܘ ܠܗ ܠܝܠܐ. ܝܥܢܝ ܐܝܬ ܗܘܝܐ ܓܘ ܥܕܢܐ ܕܐܟܝ ܗܘܐ ܗܕܟܐ، ܝܥܢܝ ܕܐܟܝ ܓܘܓܐ ܝܠܗ ܚܝܘܬܐ. ܒܠܐ ܝܥܢܝ ܠܐ ܡܪܐ، ܝܥܢܝ ܠܐ ܗܘܐ ܪܗܬ أبدا. ܝܥܢܝ ܐܝ ܙܕܘܥܬܐ ܐܝܬ ܗܘܐ ܝܘܡܢ̈ܐ ܐܢܫܐ ܡܢ ܒܬܪ ܚܕ ܒܠܐ، ܝܥܢܝ ܗܠܒܬ ܐܚܪܢܐ ܒܥܝܐ ܠܐ ܒܥܝܐ ܒܪܢܫܐ ܒܕ ܝܠܦ ܠܗ ܚܝܘܬܐ ܕܝܠܗ ܒܪܝܐ. ܐܢ ܒܥܝܚ ܐܢ ܠܐ ܒܥܝܚ ܐܘܐ ܡܢܕܝ ܒܕ ܝܠܦܚ ܐܠܗ. ܝܥܢܝ ܡܘܕܝ، ܒܬܪ ܕܥܒܪ ܗܘܐ ܠܗ ܠܚܒܘܪ ܕܝܢܐ ܒܐܡܪܐ، ܠܐ ܒܬܪ 23 ܒܫܒܛ. ܒܬܪ ܬܠܬܐ ܝܪ̈ܚܐ، ܝܢ ܒܘܫ ܒܨܘܪܐ ܝܗܘܐ، ܥܒܕ ܠܗ هجوم، ܥܒܕ ܠܗܘܢ ܣܦܚܬܐ ܠܡܕܝܢܬܐ ܕܚܣܟܐ. ܗܐ، ܡܢ ܒܬܪ ܦܠܛ ܠܗ ܡܢ ܚܒܘܪ، ܠܐ، ܠܐ ܝܗܘܐ ܗܫ ܦܠܝܛܐ ܡܢ ܚܒܘܪ. ܡܢܕܪܫ، ܝܥܢܝ ܒܬܪ ܗܕܐ ܥܒܕ ܠܗ ܚܕ ܣܦܚܬܐ ܚܝܠܢܬܐ ܠܡܕܝܢܬܐ ܕܣܟܐ، ܩܕ ܫܩܠܝ ܗܘܘ ܠܗ ܣܟܐ. ܥܒܕ ܠܗ ܣܦܚܬܐ ܪܒܐ ܚܝܠܢܬܐ. ܡܢܕܪܫ ܐܢܫ̈ܐ ܕܣܟܐ ܟܠܗ ܥܪܩ ܠܗ. ܣܦܩ ܗܘܐ ܠܗ ܣܟܐ. ܠܐ ܟܐ ܚܫܒܢ ܐܢܐ. ܐܚܢܢ ܥܪܩ ܗܘܐ ܠܢ، ܣܩ ܗܘܐ ܠܢ ܠܩܡܫܠܝܐ. ܪܒܐ، ܪܒܐ ܐܢܫ̈ܐ ܣܩ ܠܗ ܠܩܡܫܠܝܐ. ܘܩܡܫܠܝܐ ܦܝܫ ܠܗ ܬܡܢ ܟܡܐ ܝܘܡܢ̈ܐ. ܗܘܐ ܠܗ ܦܠܫܐ ܚܝܠܢܐ، ܘܗܘܐ ܠܗ ܚܝܠܘ̈ܬܐ ܙܘܕܐ ܡܢ ܓܒܐ ܕܚܘܟܡܐ ܘܛܝܪ̈ܐ ܡܚܝܐ. ܘܦܠܫ ܠܗ، ܡܛܝܐ ܗܘܐ ܡܕܝܢܬܐ ܕܣܟܐ ܕܓܘ ܢܗܪܐ ܕܚܒܘܪ. ܡܢ ܕܚܒܘܪ ܡܢܕܪܫ ܠܗܘ ܓܒܐ ܕܬܝܡܢܐ ܟܠܗ ܕܐܥܫ ܝܗܘܐ. ܝܥܢܝ ܦܝܫܐ ܗܘܐ ܓܫܪܐ، ܦܝܕܝ ܗܘܘ ܠܗ ܓܫܪܐ، ܒܫܩܠܝ ܗܘܘ ܠܗ ܡܕܝܢܬܐ. ܐܝܢܐ ܡܘܪ ܫܟܝܪܐ ܐܠܗܐ ܠܐ ܡܨܝ ܠܗ ܦܝܕ ܠܗ، ܘܬܒܪܗ ܗܝ ܬܡܐ ܐܚܪܢܐ. ܘܒܬܪ ܕܬܒܪܬܐ ܕܣܟܐ ܫܘܪܐ ܠܗ ܒܬܒܪܐ ܘܒܬܒܪܐ، ܡܢ ܚܒܘܪ ܕܝܢ، ܡܢ ܡܬܘ̈ܬܐ ܫܘܪܐ ܠܗ ܐܝܓܗ ܒܕܝܪܐ ܠܒܪܐ. ܐܝܓܗ ܐܢܫ̈ܐ ܕܝܢ ܙܠ ܗܘܐ ܠܗ ܠܩܡܫܠܝ. ܐܚܢܢ ܙܠ ܗܘܐ ܠܢ ܬܡܐ، ܡܢ ܬܡܐ ܙܠ ܗܘܐ ܠܢ، ܣܩ ܗܘܐ ܠܢ ܠܬܠ ܬܡܪ، ܦܝܫ ܗܘܐ ܠܢ ܓܘ ܬܠ ܬܡܪ ܚܕ ܡܬܚܐ. ܫܡܥܚ ܗܘܐ ܡܘܕܝ ܝܠܗ ܒܪܝܐ ܝܘܡܐ ܒܝܘܡܐ ܘܐܢܐ. ܘܗܠ ܬܠ ܬܡܪ ܩܘܪܒܐ ܝܗܘܐ ܕܘܟܢ̈ܐ ܕܝܗ. ܐܝܢܐ ܐܝܬ ܗܘܐ ܠܢ، ܐܝܬ ܗܘܐ ܢܛܘܪ̈ܐ، ܐܝܬ ܗܘܐ ܐܢܝ ܕܚܒܘܪ. ܐܢܫ̈ܐ ܕܐܒܪ ܗܘܢ ܐܢܝ موجودين ܝܢܐ كذا. ܒܣ ܟܡܐ ܕܝܠܗ، ܐܚܢܝ ܠܝܬ ܠܢ ܗܘ ܚܝܠܐ، ܗܘ ܟܟܐ ܝܩܘܪܐ، ܐܢܝ ܕܐܥܫ ܐܝܬ ܗܘܐ ܐܢܝ ܟܟܐ ܝܩܘܪܐ، ܝܥܢܝ، ܓܝܣܐ ܕܫܘܠܛܢܐ ܠܐ ܝܠܗ ܡܨܝܐ ܟܠܐ ܩܕܡܗ. ܐܝܬ ܗܘܐ ܐܢܝ ܕܩܘܪܕܝܐ ܚܝܠܢ̈ܐ ܝܗܘܘ. ܐܢܝ ܐܝܬ ܠܗܘܢ ܟܟܐ، ܐܢܝ ܝܗܘܘ. ܬܠ ܬܡܪ ܐܝܬ ܗܘܐ ܓܘܗ ܩܘܪܕܝܐ ܘܐܝܬ ܗܘܐ ܓܘܗ ܣܘܪܝܐ ܘܐܢܐ، ܝܥܢܝ، ܡܐܟ ܕܐܡܪܬ ܐܢܝ ܟܠܗ ܡܚܘܒܝܐ ܗܘܘ، ܡܐ ܐܢܐ ܬܠ ܬܡܪ ܘܐܢ ܡܬܘ̈ܬܐ. ܪܒܐ ܨܦܝܝ ܒܘܬ ܕܐܝܐ ܡܕܥܢܘܬܐ ܡܘܕܝ ܝܠܗ ܒܪܝܐ ܘܡܘܕܝ ܝܠܗ ܩܘܡܐ ܓܘ ܕܐܢܐ. ܗܠܒܬ ܒܟܪܝܘܬܐ، ܒܩܕܝܡܘܬܐ ܝܠܗ ܟܠ ܡܢܕܝ. ܒܣ ܕܝܐ ܒܘܩܪܐ ܕܒܐܬܝܐ ܝܠܗ ܡܘܕܝ ܝܠܗ ܚܝܠܐ ܘܚܝܠܐ ܕܐܢ ܐܢܫ̈ܐ ܕܝܢܐ ܬܡܐ ܣܒܒ ܕܝܐ ܐܬܐ ܠܗܘܢ ܓܘܝܗܝ ܒܘܬ ܕܥܬܝܕ ܕܚܒܘܪ ܕܐܟܝ ܒܬ ܗܘܐ. ܒܠܐ ܝܥܢܝ، ܐܢܫ̈ܐ ܕܬܡܢ ܐܝܬ ܪܒܐ ܡܢܝܗܝ ܦܝܫܐ ܝܢܐ ܒܗܝܒܝ إنه ܕܗܘܐ ܫܝܢܐ ܘܫܠܡܐ ܓܘ ܐܬܪܐ. ܘܬܚܡܘܢܐ ܝܢܐ إنه ܗܘܢܐ ܐܢܝ ܦܝܫܢ̈ܐ ممكن ܝܢܐ ܕܗܘܝ ܡܐܟ ܕܐܡܪܬ ܐܣܐ ܩܐ ܕܐܢܝ ܕܝܪ̈ܢܐ. ܐܘ ܕܒܥܐ ܕܥܪ ܕܗܘܝ ܐܢܝ ܬܡܐ ܫܟܝܚ̈ܐ موجودين ܓܘ ܐܬܪܐ ܝܥܢܝ. ܐܢܝ ܒܚܝܐ ܝܢܐ ܠܗ ܗܝܒܝ إنه ܕܡܛܐ ܝܘܡܐ ܕܗܘܐ ܫܝܢܐ ܘܫܠܡܐ ܘܕܥܪܝ، ܒܠܟܐ ܡܐܟ ܕܐܡܪܢ، ܠܐ ܕܥܪܝ ܟܠܗ، ܐܝܢܐ ܪܒܐ ܐܢܫ̈ܐ ممكن ܝܠܗ ܕܕܥܪܝ. ܐܢܝ ܒܐܝܐ ܬܚܡܢܬܐ ܝܢܐ. ܐܦ ܐܢܐ ܒܚܙܝܐ ܝܘܢ إنه ممكن ܝܠܗ ܕܝܪܬܐ، ممكن ܗܘܝܐ، ܒܣ ܠܐ ܒܗܘܐ ܦܨܠܐ. ܐܝܐ ܟܠܝܬܐ ܝܠܗ ܠܫܘܚܠܦܐ ܕܡܘܕܝ ܒܪܐ ܓܘ ܐܬܪܐ. ܝܥܢܝ ܗܠ ܐܕܝܐ ܐܚܢܢ ܟܣܠܢ ܓܘ ܐܝ ܕܘܟܬܐ ܕܝܢ ܕܐܡܪܚ ܠܗ ܓܙܪܬܐ، ܝܥܢܝ ܚܒܘܪ ܘܣܟܐ ܘܩܡܫܠܝܐ ܘܗܢܐ. ܠܐ ܝܕܥܚ ܡܘܕܝ ܒܬ ܒܪܐ ܩܘܕܡܐ. ܐܝܬ ܚܕ ܡܢܕܝ ܠܐ ܝܠܗ ܨܦܝܝ ܗܫ ܒܝܠ ܚܘܟܡܐ ܘܒܝܠ ܚܝܠܘ̈ܬܐ ܕܩܘܪܕܝܐ. ܝܕܥܬ ܩܘܪܕܝܐ ܐܢܝ ܗܘܢ ܬܚܡܘܢܐ ܕܫܩܠܝ ܠܗ. ܒܥܝ ܦܪܫܝ ܠܗ ܡܢ ܐܬܪܐ ܕܣܘܪܝܐ، ܒܥܝ ܫܒܩܝ ܠܗ ܚܘܟܡܐ، ܗܐ، ܒܥܝ ܫܘܠܛܢܐ ܝܬܝܐ. ܐܢܝ ܡܢܕܝܢ̈ܐ ܗܫ ܠܐ ܝܢܐ ܩܪܝܚܐ، ܠܐ ܝܢܐ ܨܦܝܝ ܗܘܝܐ. ܐܘܐ ܡܢܕܝ ܗܫ ܐܢܫ̈ܐ ܬܚܡܘܢܐ ܝܢܐ. ܠܐ ܒܣ ܐܚܢܢ، ܟܠ ܒܢܝ̈ ܓܙܪܬܐ ܗܕܟܐ ܝܢܐ ܬܚܡܘܢܐ إنه ܐܘܐ ܚܕ ܡܢܕܝ ܚܕܟܡܐ ܡܙܕܝܢܐ ܝܠܗ. ܐܝܢܐ ܐܢ ܨܦܝܐ ܘܝܕܥܝ، ܡܐܟ ܕܐܡܪܝ، ܡܬܝ ܠܗ ܪܫܝܗܝ ܠܚܕ ܣܦܢܝܐ. ممكن ܝܠܗ ܐܢܐ ܡܢܕܝܢ̈ܐ ܒܘܫ ܗܘܝܐ ܨܦܝܬܐ ܚܝܪܬܐ ܕܥܬܝܕ ܕܓܙܪܬܐ. ܒܣ ܗܠ ܐܕܝܐ ܠܐ ܝܠܗ، ܝܥܢܝ ܚܦܘܬܐ ܝܠܗ ܩܡ ܥܝܢܐ ܕܐܢܫ̈ܐ، ܠܐ ܝܕܥܝ ܡܘܕܝ ܒܪܐ ܩܘܕܡܐ. ܒܗܝܒܝ ܝܘܚ ܕܗܘܐ ܫܝܢܐ ܘܫܠܡܐ. ܘܡܘܕܝ ܝܠܗ ܣܒܪܐ ܝܢ ܣܦܪܬܐ ܕܒܢܝ̈ ܚܒܘܪ ܡܢ ܐܢܫ̈ܐ ܕܓܠܘܬܐ، ܦܠܝܛܐ ܝܢܐ ܠܓܠܘܬܐ، ܝܢ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܠܐ ܗܪ ܐܢܝ ܕܝܢܐ ܦܠܝܛܐ ܠܓܠܘܬܐ. ܡܐܟ ܕܝܘܚ ܒܐܡܪܐ ܚܕܟܡܐ ܒܬ ܕܥܪܝ، ܒܣ ܠܐ ܝܘܚ ܒܚܫܒܐ ܕܪܒܐ ܗܘܝ ܕܝܪܐ. ܒܣ ܐܣܘܪܐ ܕܗܘܐ ܬܡܐ ܘܣܢܕܬܐ، ܝܥܢܝ ܐܝܬ ܚܕ ܣܦܪܬܐ إنه ܒܬ ܗܘܐ ܚܕ ܣܢܕܬܐ ܟܣܦܢܝܬܐ ܘܣܘܟܠܝܬܐ. ܝܥܢܝ ܐܘܐ ܡܢܕܝ ܩܕ ܫܘܦܢ ܥܩܪܢ ܠܐܪܥܝܢ ܬܡܐ. ܝܥܢܝ ܐܢܝ ܕܝܢܐ ܦܝܫܐ ܓܘ ܚܒܘܪ، ܗܠܒܬ ܡܘܢܬܝܗܝ ܝܠܗ ܐܢܫ̈ܐ ܕܩܡ ܬܪܥܐ ܕܥܪܝ. ܡܘܢܬܝܗܝ ܝܠܗ إنه ܐܢܫ̈ܐ ܕܩܡ ܬܪܥܐ ܕܠܐ ܡܢܫܝ ܠܗ ܐܣܘܪܝܗܝ ܡܢ ܡܬܘܬ̈ܐ ܕܝܗܝ. ܡܘܢܬܝܗܝ ܝܠܗ ܕܒܕܥܬܝܕ ܕܥܪܝ، ܡܨܝ ܗܝܪܝ، ܡܨܝ ܐܬܝ ܒܢܝ ܠܗ ܚܒܘܪ ܚܕܐ ܓܗܐ ܐܚܪܬܐ. ܐܘܐ ܡܢܕܝ ܐܢܝ ܟܠܗ ܐܢܫ̈ܐ ܬܡܐ ܡܘܢܬܝܗܝ ܝܠܗ ܐܘܐ ܡܢܕܝ ܕܗܘܐ. ܡܢܕܪܫ، ܝܥܢܝ، ܓܪܓ، ܝܥܢܝ ܘܓܒܘܬܐ ܝܠܗ، ܘܠܝܬܐ ܝܠܗ ܐܚܢܢ ܕܝܘܚ ܦܠܝܛܐ ܡܢ ܚܒܘܪ، ܦܠܝܛܐ ܡܢ ܐܬܪܐ، إنه ܐܣܘܪܢ ܠܐ ܩܛܫܚ ܠܗ ܘܪܦܚ ܠܗ ܒܚܕܐ ܓܗܐ. ܓܪܓ ܗܘܝ ܠܢ ܐܣܘܪܐ ܒܘܬ ܡܬܘܬ̈ܐ ܕܝܢ. ܠܐ ܝܕܥܚ ܫܘܚܠܦܐ ܕܙܒܢܐ ܡܘܕܝ ܒܪܐ. ܘܡܐܟ ܡܕܟܪܘܟ ܡܢ ܩܕܡ ܥܕܢܐ ܩܕ ܐܢ ܐܢܫܐ ܠܐ ܕܥܪ ܕܐܬܐ ܬܡܐ، ܐܢ ܗܘܐ ܠܗ ܚܕ ܫܬܐܣܬܐ، ܚܕܟܡܐ ܦܪ̈ܨܘܦܐ ܕܒܪܚܫܐ ܝܢܐ، ܦܠܚܐ ܝܢܐ ܐܪܥܬܝܗܝ ܘܒܕܝܪܐ. ܗܠܒܬ. ܘܐܝܬ ܠܢ ܣܒܪܐ ܝܢܐ ܕܗܘܐ ܒܘܫ ܫܝܢܐ ܘܫܠܡܐ ܒܘܫ. ܐܚܢܢ ܕܝܘܚ ܩܝܡܐ ܬܡܐ، ܕܝܠܗ ܥܘܡܪܢ ܓܘܪܐ. ܟܠܗ ܕܟܪܝܬܢ ܗܘܢ ܬܡܐ، ܚܝܘܬܢ ܟܠܗ ܬܡܐ ܝܠܗ. ܝܥܢܝ ܥܕܢܐ ܕܝܢܐ ܒܓܘܓܐ ܒܐܘܐ ܓܕܐ، ܝܢ ܕܝܢܐ ܒܝܕܥܐ ܒܐܝܐ ܡܬܐ، ܝܢ ܐܢܐ ܝܕܥܢ ܡܘܕܝ، ܝܕܥܢ ܦܠܢ ܓܘ ܕܐܝܐ، ܘܝܕܥܢ ܦܠܢ ܗܢܐ ܥܕܢܐ ܐܟܐ ܝܢ ܗܘܐ، ܘܝܕܥܢ ܡܘܕܝ ܝܢ ܥܒܝܕܐ. ܟܠܗ ܕܟܪܢ ܗܘܢ ܬܡܐ، ܫܘܦܦܐ ܕܐܩܠܬܢ ܫܘܢܐ، ܡܐܟ ܕܐܡܪܝ ܛܒܝܥܐ ܒܐܢܝ ܕܘܟܢ̈ܐ. ܝܥܢܝ، ܥܕܢܐ ܕܚܙܚ ܠܗ، ܠܐ ܝܠܗ ܡܐܟ ܕܚܙܢ ܐܟܐ ܐܢܐ ܒܚܕܪܐ ܓܘ ܕܐܢܝ ܡܕܝܢܬ̈ܐ ܗܢܐ، ܟܠܗ ܟܣܠܝ ܡܐܟ ܐܘܕܠܐ ܝܢܐ. ܐܝܐ ܕܘܟܬܐ، ܐܢ ܕܝܠܗ ܐܟܐ ܝܘܢܫܘܦܝܢܓ، ܝܢ ܣܬܘܟܗܘܠܡ، ܝܢ ܝܘܬܝܒܘܪܝ، ܝܢ ܟܘܕ، ܝܢ ܓܪܡܢ، ܝܢ ܐܢܐ، ܩܠܝ، ܠܝܬ ܠܝ ܟܘ ܬܚܪܘܢܝܐ ܡܢ ܕܐܢܝ ܡܪܬܐ. ܝܥܢܝ ܠܐ ܬܡܐ ܒܪܝܫܐ ܚܕ ܡܢ ܕܘܟܢ̈ܐ ܒܝܬܝ ܐܟܐ ܝܠܗ. ܐܝܢܐ ܗܠܐ، ܝܥܢܝ ܠܝܬ ܠܘܟ ܟܘ ܡܢܕܝ ܐܣܘܪܐ ܒܝܠܗ. ܐܝܢܐ ܬܡܐ ܡܐܟ ܕܐܡܪܬ، ܐܝܐ ܝܬܒܬܐ ܕܝܠܗ ܓܘ ܕܪܬܐ ܕܒܝܬ ܚܠܝ ܕܐܡܪܚ، ܐܝܬ ܠܝ ܝܕܥܢ ܐܝܐ ܝܬܒܬܐ ܝܬܝܒܐ ܚܕ ܚܘܬܗ ܘܫܬܝ ܚܕ ܟܐܝ ܘܚܡܝܠܝ ܚܕ ܘܟܪܝܒܝ ܚܕ ܘܦܠܝܫܐ ܚܕ. ܐܡܪܐ ܝܥܢܝ ܐܝܬ ܠܢ ܬܚܪܘܢܝܐ ܚܘܬ ܕܗܝ ܐܝܠܢܐ ܕܬܘܬܐ. ܐܝ ܐܝܠܢܐ ܕܬܘܬܐ ܟܣܠܝ ܕܩܪܐ ܟܠܗ ܐܝܐ ܝܘܪܘܦ مثلا، ܐܢܝ ܬܚܪܘܢܝܐ. ܚܝܘܬܐ ܬܡܐ ܝܘܚ ܩܕ ܝܘܢܝ. ܗܘ ܥܠܘܠܐ ܕܝܠܗ ܝܢ ܗܘ ܥܘܡܪܐ ܕܝܘܚ ܥܒܝܪܐ ܘܦܠܝܛܐ ܓܘܗ ܥܕܢܐ ܕܫܗܪܐ ܝܢ ܥܕܢܐ ܕܥܐܕܐ ܝܢ ܥܕܢܐ، ܝܥܢܝ ܟܠ ܐܢܝ ܚܝܘܬܢ ܩܕ ܝܘܚ ܬܡܐ. ܠܐ ܡܨܚ، ܠܐ ܐܬܝ ܠܡܢܫܘܝܐ ܒܗܣܢܝܘܬܐ. ܠܐ ܡܨܬ ܐܬܝ ܫܝܦܬ ܠܗ ܬܘܕܚ، ܡܐܟ ܕܐܡܪܝ ܬܘܕܬ format ܩܐ ܡܘܚܘܟ، ܬܘܕܬ format ܚܕܬܐ ܠܐܟܐ، ܠܐ ܡܨܚ. ܐܚܢܢ ܕܝܘܚ ܗܕܟܐ ܓܘܪ̈ܐ. ܐܘܐ ܡܢܕܝ ܟܝܢܝܐ ܝܠܗ ܓܘ ܒܪܢܫܐ ܝܥܢܝ. ܠܐ، ܐܝܬ ܠܝ ܣܒܪܐ ܪܒܐ ܒܬ ܕܥܪܝ، ܘܐܦ ܕܠܐ ܕܥܪܝ ܘܦܝܫܝ ܬܡܐ ܒܬ ܐܙܠܝ ܘܐܬܝ، ܦܠܚܝ ܫܘܠܢ̈ܐ ܬܡܐ، ܝܥܢܝ ܘܬܗܘܐ ܐܣܘܪܐ، ܬܗܘܐ، ܠܐ ܡܨܝ، ܝܥܢܝ ܐܘܦ ܚܕ ܠܐ ܡܨܝ ܐܢܫ̈ܐ ܠܐ ܘܪܝܕܐ ܡܢ ܬܡܐ. ܐܘ ܚܕ ܡܢܕܝ. ܒܣ ܐܢ ܗܘܝܐ ܐܘܪܚܐ ܦܬܝܚܬܐ، ܐܢ ܗܘܐ ܫܝܢܐ، ܐܝܢܐ ܗܘܐ ܦܠܫܐ ܗܠܒܬ ܓܘ ܕܐܝܐ ܐܚܘܠ ܠܐ. ܘܩܛܪܐ ܐܢܐ ܐܡܪܝ ܩܐܠܘܟ، ܗܠ ܐܕܝܐ ܚܝܪܬܐ ܠܐ ܝܠܗ ܨܦܝܬܐ. ܡܘܕܝ ܒܬ ܗܘܐ ܩܘܕܡܐ. ܥܕܢܐ ܕܨܦܝܐ ܐܝܓܗ ܐܢܫ̈ܐ، ܡܐܟ ܕܐܡܪܬ automatically ܒܬ ܐܬܝ، ܗܝ. ܝܬܐ ܒܬ ܐܙܠܝ ܘܒܐܬܝ ܒܓܢܝܗܝ ܠܬܡܐ. ܒܣܝܡܐ ܡܢܕܪܫ ܪܒܐ، ܡܛܐ ܠܢ ܠܚܘܬܡܐ ܕܐܝܐ ܬܦܩܬܐ. ܐܝܬܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܐܡܪܝܬܘܢ، ܒܥܝܬܘܢ ܡܙܝܕܝܬܘܢ، ܐܢ ܕܡܘܢܫܐ ܚܕ ܡܢܕܝ ܓܘ ܕܐܢܝ ܒܘܩܪ̈ܐ؟ ܬܗܘܝܬܘܢ ܒܣܝܡ̈ܐ ܪܒܐ ܒܟܬܘܟܘܢ ܕܝܬܘܢ ܒܐܟܠܐ ܚܡ ܘܡܡܛܘܝܐ ܬܚܡܢܝܬ̈ܐ ܕܐܝܐ ܡܠܬ، ܕܐܝܐ ܐܘܡܬܐ، ܩܐ ܐܢܫ̈ܐ ܘܦܪ̈ܣܝܗܝ ܒܕܐܘܐ ܦܘܠܚܢܐ ܕܝܘܟܘܢ. ܬܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ. ܐܝܐ ܡܢܘܠܝܬܢ ܝܠܗ ܚܕܐ ܡܢܘܠܝܬܐ ܕܕܦܐ ܕܗܓܝܢܐ ܐܬܘܪܝܐ ܝܠܗ ܒܪܝܬܐ ܕܚܕ ܐܣܘܪܐ ܒܝܠ ܐܬܘܪ̈ܝܐ ܟܘ ܕܘܟܬܐ ܕܗܘܝ، ܘܡܕܥܢܘܬܐ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܪܒܐ ܐܢܢܩܝܬܐ ܝܠܗ. ܣܒܒ ܐܝܡܢ ܕܝܕܥܚ ܒܘܬ ܚܕܕܐ ܒܘܫ ܗܘܐ ܠܢ ܘܠܬܐ ܘܫܩܠܬܐ ܡܢ ܚܕܕܐ ܘܒܘܫ ܒܚܙܚ ܡܐ ܐܘܪܚܐ ܒܬ ܡܨܚ ܡܗܝܪܚ ܚܕܕܐ. ܕܘܙܘܬܐ ܪܒܐ ܣܢܝܩܐ ܝܘܚ ܕܡܩܘܚ ܠܗ ܝܣܘܪ̈ܐ ܕܒܝܕܢ ܐܚܢܢ ܐܬܘܪ̈ܝܐ. ܘܦܪܝܫܐܝܬ ܐܕܝܐ ܡܒܬܪ ܕܐܝܐ ܒܙܒܩܬܐ ܓܘ ܬܘܬܒܘܬܐ، ܘܦܝܫܠܢ ܦܘܠܝܐ ܪܒܐ ܐܬܪ̈ܘܬܐ. ܪܒܐ ܐܬܪ̈ܘܬܐ، ܪܒܐ ܝܒܫܝܬ̈ܐ، ܪܒܐ. ܐܢܝ ܐܘܐ ܡܢܕܝ، ܝܥܢܝ، ܚܕ ܡܢܕܝ ܪܒܐ ܙܚܡܬ ܝܠܗ ܘܚܕ ܡܢܕܝ ܪܒܐ ܚܪܒܐ ܝܠܗ. ܐܝܢܐ ܗܪ ܒܗܝ ܥܕܢܐ ܐܚܢܢ ܗܪ ܐܝܬܠܢ ܡܨܝܬܐ ܕܡܩܘܚ ܠܗ ܐܢܝ ܝܣܘܪ̈ܐ ܒܝܠ ܥܘܕܠܐ. ܘܡܨܚ ܒܠܟܐ ܬܚܡܢܚ ܩܐ ܕܥܬܝܕ ܕܝܢ ܡܘܕܝ ܒܥܒܕܚ ܘܕܐܟܝ ܡܩܘܚ ܠܗ ܐܢܝ ܝܣܘܪ̈ܐ، ܕܐܟܝ ܒܬ ܗܘܐ ܫܩܠܐ ܘܝܗܒܐ، ܘܕܐܟܝ ܡܨܚ ܣܢܕܚ ܥܘܕܠܐ ܡܢ ܐܬܪܐ ܠܐܬܪܐ ܝܢ ܓܘ ܚܕ ܕܘܟܬܐ ܝܢ ܚܕ ܡܢܕܝ. ܐܘܐ ܡܢܕܝ ܣܢܝܩܐ ܝܘܚ ܐܠܗ ܪܒܐ ܪܒܐ. ܬܚܡܢܬܢ ܓܪܓ ܗܘܝܐ ܚܡܝܬܐ ܕܓܢܢ ܓܘ ܕܐܝܐ ܬܘܬܒܘܬܐ، ܩܡ ܬܠܩܬܐ ܘܩܡ ܟܪܬܐ. ܗܪ ܗܕܟ ܝܠܗ ܡܐܟ ܕܐܡܝܪܝ، ܐܝܬ ܪܒܐ ܐܘܪ̈ܚܬܐ ܦܪ̈ܝܫܐ ܘܚܕ ܡܢ ܕܐܢܝ ܐܘܪ̈ܚܬܐ ܕܗܘܐ ܠܢ ܐܘܐ ܝܣܘܪܐ ܝܢܐ ܐܢܝ ܝܘܕܥ̈ܐ. ܘܐܚܢܢ ܡܢ ܓܒܐ ܕܓܢܢ ܡܐܟ ܕܝܘܬ ܒܐܡܪܐ، ܐܦܢ ܡܠܝܘܟ ܚܕܐ ܣܦܝܩܘܬܐ ܪܒܐ ܪܒܐ ܙܥܘܪܬܐ، ܒܣ ܐܝܐ ܝܠܗ ܡܨܝܬܢ ܒܥܒܕܘܟ ܝܣܘܪܐ ܘܗܪ ܒܗܝ ܓܗܐ ܚܡܘܝܘܟ ܠܫܢܐ، ܣܒܒ ܒܬ ܗܘܚ ܡܚܟܘܝܘܟ ܒܗܘ ܠܫܢܐ، ܐܝܬܠܢ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܒܬ ܦܪܡܚ ܚܕܕܐ، ܣܒܒ ܟܡܐ ܕܚܡܚ ܠܗ ܠܫܢܢ ܒܬ ܡܨܚ ܦܪܡܚ ܚܕܕܐ. ܐܝܡܢ ܕܡܢܫܘܝܘܟ ܠܫܢܢ، ܠܫܢܢ ܐܘܐ ܝܠܗ ܦܝܫܐ ܗܘ ܚܨܢܐ ܐܚܪܝܐ ܕܝܘܚ ܚܡܘܝܐ ܓܢܗ ܒܝܢ. ܬܠܝܩ ܠܗ ܠܫܢܢ ܐܘܦ ܐܚܢܢ ܬܠܩܚ. ܗܕܟ ܝܠܗ. ܒܣܝܡܐ ܪܒܐ ܪܒܐ ܘܐܝܬܠܝ ܣܒܪܐ ܐܝܐ ܠܐ ܝܠܗ ܬܦܩܬܐ ܐܚܪܝܬܐ ܡܢܘܟ ܡܝܩܪܐ ܐܕܡܘܢ. ܐܕܝܐ ܬܦܩܬܢ ܝܗܘܐ ܕܝܠܢܐܝܬ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܓܘ ܣܘܪܝܐ، ܦܪܝܫܐܝܬ ܓܘ ܐܘܚܕܢܐ ܕܚܒܘܪ. ܐܝܢܐ ܐܝܬܠܝ ܣܒܪܐ ܓܗܐ ܐܚܪܬܐ ܒܬ ܬܦܩܚ ܒܚܕܕܐ، ܒܬ ܗܘܐ ܕܘܪܫܢ ܒܘܬ ܠܫܢܐ ܐܬܘܪܝܐ، ܒܘܬ ܣܦܪܝܘܬܐ ܐܬܘܪܝܬܐ، ܕܐܟܝ ܚܡܚ ܠܗ ܠܫܢܢ، ܣܒܒ ܝܕܥܢ ܐܢܬ ܝܘܬ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܐܝܬܠܗ ܪܒܐ ܚܘܒܐ ܩܐ ܠܫܢܐ، ܘܪܒܐ ܡܘܟܟܚܬ ܓܢܘܟ ܩܐ ܝܠܦܬܐ ܘܡܠܦܬܐ ܘܚܡܝܬܐ ܕܠܫܢܐ. ܡܢ ܗܕܟ ܐܝܬܠܝ ܣܒܪܐ ܕܐܗܐ ܬܦܩܬܐ ܐܚܪܬܐ ܒܬ ܕܪܫܚ ܒܘܬ ܠܫܢܐ ܘܒܘܬ ܡܘܫܚܬܐ ܘܒܘܬ ܣܦܪܘܬܐ ܐܬܘܪܝܬܐ، ܠܦܘܬ ܡܨܝܬܢ. ܗܠܒܬ ܣܦܪܘܬܐ ܐܬܘܪܝܬܐ ܪܘܝܚܬܐ ܝܠܗ ܘܐܝܬܠܢ ܟܬܒ̈ܐ ܓܢܒܪ̈ܐ ܕܝܢܐ ܟܬܝܒܐ. ܗܠܒܬ، ܗܠܒܬ. ܐܚܢܢ ܒܬ ܕܪܫܚ ܗܘ ܡܢܕܝ ܕܡܨܚ ܘܐܘܪ̈ܚܬܐ ܕܡܫܟܚܚ ܠܗܘܢ ܩܐ ܡܐܟ ܕܐܡܝܪܢ ܚܡܝܬܐ ܕܐܗܐ ܠܫܢܐ. ܡܢܕܪܫ ܒܛܥܢܐ ܝܘܢ ܪܒܐ ܪܒܐ ܡܢܬܐ ܡܢܘܟܘܢ ܕܝܗܒܠܘܟܘܢ ܐܝܐ ܥܕܢܐ ܘܐܝܐ ܐܦܬܐ ܕܬܦܩ ܠܗ ܗܓܝܢܐ ܐܬܘܪܝܐ ܒܝܘܟܘܢ، ܘܫܩܠ ܠܢ ܐܝܐ ܡܕܥܢܘܬܐ ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ. ܗܘܝܬܘܢ ܒܣܝܡ̈ܐ، ܗܓܝܢܐ ܐܬܘܪܝܐ، ܠܗܘ ܦܘܠܚܢܐ، ܘܒܫܝܢܐ ܒܫܠܡܐ، ܘܐܠܗܐ ܡܢܬܐ ܗܪ ܒܬ ܬܦܩܚ ܒܚܕܕܐ. ܒܣܝܡܐ ܪܒܐ.